ܚܠܬܝ ܝܡܝ ܡܪܥܫ ܠܝ ܡܫܢܬܐ، ܩܡ ܙܪܩܬܐ ܕܫܡܫܐ ܡܚܝܬܐ ܕܩܕܡܬܐ، ܣܦܪ ܟܝܡ ܕܘܢܝܐ ܠܐ ܕܥܪܢ ܠܒܝܬܐ، ܟܡܐ ܕܚܙܢ ܡܠܬܝ ܗܕܟܐ ܒܘܪܒܙܬܐ، ܒܝܬ ܚܕܪܢ ܕܘܢܝܐ ܟܡܐ ܕܚܙܢ ܒܗܪܐ، ܡܚܝܢ ܫܝܦܘܪܐ ܒܙܡܪܢ ܩܝܬܪܐ، ܡܪܥܫ ܡܢܘܠܕ ܐܫܘܪ ܓܢܒܪܐ، ܒܘܪܒܙ ܒܕܐ ܕܘܢܝܐ ܦܝܫܐ ܕܠܐ ܡܪܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܦܝܪܐ، ܡܪܥܫ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ. ܒܘܪܒܙ ܒܕܘܢܝܐ ܐܪܒܥܐ ܒܢܝ̈ܬܐ، ܡܚܝܪ ܒܕܠܝܩܐ ܠܝܬ ܠܗܘܢ ܡܪܬܐ، ܫܘܪܫܝ ܢܦܝܠܐ ܡܘܢܫܝ ܠܐܘܡܬܐ، ܡܘܢܫܝ ܬܐܪܝܟ ܕܐܬܘܪ ܓܘܪܬܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܦܝܪܐ، ܡܪܥܫ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ، ܕܐܟܝ ܡܓܢܢܗ ܝܘܡܝ ܡܪܝܪܐ. ܡܪܥܫ ܡܫܢܬܐ ܒܢܘܢ̈ܐ ܕܚܐܪܘܬܐ، ܟܠ ܓܘܢܩܐ ܐܝܬܠܗ ܢܝܕܝܬܘܬܐ، ܒܣܢ ܒܘܪܒܙ ܓܘ ܕܐܗܐ ܒܪܝܬܐ، ܓܡܥܚ ܠܗܘܢ ܝܕܥܠܗ ܚܘܬ ܫܬܘܪܐ ܕܐܘܡܬܐ. ܣܘܓܠܬܝ ܝܡܝ ܡܪܥܫ ܠܝ ܡܫܢܬܐ، ܩܡ ܙܪܩܬܐ ܕܫܡܫܐ ܡܚܝܬܐ ܕܩܕܡܬܐ، ܣܦܪ ܟܝܡ ܕܘܢܝܐ ܠܐ ܕܥܪܢ ܠܒܝܬܐ، ܟܡܐ ܕܚܙܢ ܡܠܬܝ ܗܕܟܐ ܒܘܪܒܙܬܐ، ܒܝܬ ܚܕܪܢ ܕܘܢܝܐ ܟܡܐ ܕܚܙܢ ܒܗܪܐ، ܡܚܝܢ ܫܝܦܘܪܐ ܒܙܡܪܢ ܩܝܬܪܐ، ܡܪܥܫ ܒܢܘܢ̈ܐ ܕܐܫܘܪ ܓܢܒܪܐ، ܒܘܪܒܙ ܒܕܐ ܕܘܢܝܐ ܦܝܫܐ ܕܠܐ ܡܪܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܐܚܪܢܐ ܚܕܐ ܓܗܐ ܐܚܪܬܐ ܒܡܨܥܝܘܬܐ ܕAMBSAT ܒܐܬܝܐ ܝܘܚ ܓܘ ܒܬܘ̈ܬܘܟܘܢ، ܘܒܙܐ، ܕܐܟܝ ܕܒܝܕܥܝܐ ܝܬܘܢ، ܫܒܬܐ ܕܥܒܪ ܐܚܢܢ ܗܘܡܙܡ ܠܢ ܒܘܬ ܚܕ ܟܬܒܐ ܩܕ ܬܙܐ ܦܝܫܐ ܝܠܗ ܒܘܣܡܢܐ ܘܓܘ market ܥܒܝܪܐ ܝܠܗ، ܒܕܐܗܐ ܫܡܐ ܕBold Awakening، ܩܕ ܒܚܕ ܟܬܒܐ ܐܬܘܪܝܐ ܦܝܫܐ ܝܠܗ ܟܬܝܒܐ ܘܩܘܡܝܬܐ ܕܩܕ ܐܕܝܘܡ ܓܘ ܕܐܢܝ ܝܘܡܢ̈ܐ ܕܩܕ ܩܘܘܡܐ ܝܢܐ ܓܘ ܕܐܢܝ ܟܡܐ ܝܪ̈ܚܐ ܕܥܒܪ، ܟܠܗ ܐܢܝ ܐܝܟ ܓܘ ܕܐܗܐ ܟܬܒܐ ܦܝܫܐ ܝܢܐ ܡܘܕܟܪܐ ܒܚܕ ܦܨܠܐ ܕܩܕ ܐܕܝܘܡ ܐܢܐ ܪܒܐ ܒܚܕ ܐܝܩܪܐ ܪܒܐ ܓܘܪܐ ܒܥܝܢ ܩܬܘܟܘܢ ܡܕܥܢ ܩܕ ܐܕܝܘܡ ܟܬܒܐ ܕܐܗܐ ܟܬܒܐ ܐܬܝܐ ܝܠܗ ܓܘ ܚܘܪܙܐ ܕܝܢ ܘܩܕܡܝܬܐ ܓܢܗ ܡܕܥ ܠܗ ܘܒܙܐ ܚܕܟܡܐ ܗܡܙܡܚ ܒܘܬ ܕܐܗܐ ܟܬܒܐ. ܡܝܩܪܐ ܐܡܝܪ، ܫܠܡܐ ܥܠܘܟܘܢ. ܫܠܡܐ ܥܠܘܟ. ܗܘܝܬܘܢ ܒܣܝܡܐ ܩܕ ܐܬܐ ܠܘܟܘܢ ܘܐܗܐ ܫܘܠܐ ܫܦܝܪܐ ܕܩܕ ܥܒܝܕܐ ܝܬܘܢ ܩܕ ܚܕܟܡܐ ܡܢܗܪܝܬܘܢ ܒܣ، ܐܢ ممكن ܝܠܗ ܓܢܘܟܘܢ ܡܕܥܝܬܘܢ ܠܗ، ܚܕ ܫܠܡܐ ܕܪܝܬܘܢ ܩܐ ܒܢܝ̈ ܐܘܡܬܢ. ܒܣܝܡܐ ܪܒܐ، ܗܘܝܬܘܢ ܪܒܐ ܒܣܝܡܐ. ܒܥܝܢ ܐܗܐ ܦܪܣܬ ܫܩܠܢ ܐܢܐ ܕܕܪܢ ܫܠܡܐ ܠܟܠܗ ܐܢܝ ܕܩܕ ܓܫܘܩܘܢ ܐܗܐ ܚܘܪܙܐ ܘܠܡܠܬܢ ܐܬܘܪܝܐ. ܕܐܢ ܡܢܬܢ ܩܕ ܡܢ ANB ܘܡܢܘܟ ܢܝܢܘܣ ܓܢ ܩܕ ܐܗܐ ܥܕܢܐ ܩܐ ܕܝܝ ܝܗܒܐ ܠܘܟܘܢ ܐܗܐ ܦܪܣܬ ܩܕ ܐܬܢ ܘܒܘܬ ܕܐܗܐ ܟܬܒܐ ܗܡܙܡܢ. ܡܝܩܪܐ ܐܡܝܪ، ܡܘ ܬܚܡܢܬܘܟܘܢ ܐܝܟܐ ܝܗܘܐ ܥܕܢܐ ܕܐܗܐ ܟܬܒܐ ܐܬܐ ܠܘܟܘܢ ܟܬܒܝܬܘܢ ܗܘܐ ܠܗ؟ ܒܥܝܢ ܚܕܟܡܐ ܐܝܟ ܬܚܡܢܝܬܘܟܘܢ ܥܒܪܚ ܓܘܗ، ܚܙܚ ܗܠ ܐܝܟܐ ܬܘܚܡܢܐ ܝܬܘܢ ܩܕ ܐܗܐ ܟܬܒܐ ܒܡܘܕܝ ܥܠܬܐ ܗܘܐ ܒܘܣܡܢܐ؟ ܐܗܐ ܟܬܒܐ ܫܢܬܐ 2014 ܗܪ ܓܘ ܝܪܚܐ ܕJanuary ܐܢܐ ܫܘܪܐ ܠܝ ܐܗܐ ܒܟܬܒܗ، ܘܬܚܡܘܢܐ ܝܘܢ ܗܘܐ ܩܕ ܐܫܬܐ ܫܒܥܐ ܝܪ̈ܚܐ ܒܓܪܫܐ ܐܢ ܟܠ ܝܘܡܐ ܥܠܘ ܦܠܚܢ ܩܕ ܟܬܒܢ. ܦܣ ܫܘܪܐ ܠܗ ܫܪܝܬܐ 2014. ܐܝܬܐ، ܐܝܢܐ ܡܘ ܝܠܗ ܟܬܒܐ؟ ܟܬܒܐ ܚܕ ܕܢܐ ܗܩܝܬ ܝܠܗ، ܝܥܢܝ ܚܕ ܕܢܐ fiction. ܐܝܢܐ ܚܕ ܕܢܐ ܗܩܝܬ ܝܠܗ ܬܫܥܝܬܢܝܬܐ، ܝܥܢܝ ܒܘܬ ܕܐܗܐ ܡܢ ܫܢܬܐ 2014 ܫܪܝܬܗ، ܗܘ ܡܢܕܝ ܕܩܕ ܩܘܘܡܐ ܝܠܗ ܠܐܘܡܬܐ ܕܝܢ، ܠܡܠܬܐ ܕܝܢ، ܐܝܟ ܚܕ ܗܩܝܬ ܓܘ ܕܐܗܐ ܦܝܫܬܐ ܝܠܗ ܟܬܝܒܬܐ، ܐܝܬ ܠܗ ܬܫܥܝܬܗ ܕܘܙ ܝܠܗ، ܐܝܢܐ ܓܘ ܕܗܝ ܬܫܥܝܬܐ ܐܗܐ ܗܩܝܬ ܒܪܚܫܐ ܝܠܗ ܩܕܡܝ، ܩܕ ܝܠܗ ܒܘܬ ܐܘܡܬܢ، ܒܘܬ ܐܬܘܪ̈ܝܐ، ܒܘܬ ܕܐܢܝ ܩܘܡܝ̈ܐ ܩܕ ܩܘܘܡܐ ܝܢܐ، ܘܚܕ ܡܢܕܝ ܕܐ ܩܕ ܚܕܟܡܐ ܡܥܓܒܢܐ ܝܠܗ، ܗܝ ܥܕܢܬܐ ܕܩܕ ܐܗܐ ܟܬܒܐ ܒܟܬܒܘܢ ܗܘܐ، ܐܗܐ ܡܣܠܐ ܕܚܒܘܪ ܗܠܐ ܠܐ ܝܗܘܐ ܗܘܝܬܐ، ܘܐܝܢܐ ܐܢܐ ܓܘ ܕܐܗܐ ܟܬܒܐ ܐܗܐ ܡܣܠܐ ܫܘܪܝܐ ܝܘܢ ܗܪ ܡܢ ܬܡܐ، ܩܕ ܐܗܐ ܡܣܠܐ ܒܩܕܡܐ ܗܘܐ. ܐܝܬ ܐܚܪܢܐ ܗܘܡܙܡܢ ܗܪ ܗܕܟܐ، ܚܕ ܕܐܢܐ ܗܩܝܬ ܝܠܗ ܩܕ ܫܪܘܒܐ ܝܠܗ ܡܢ ܟܡܐ ܕܘܟܢ̈ܐ ܦܪ̈ܝܫܐ ܓܘ ܕܘܢܝܐ، ܘܒܐܬܝܐ ܝܠܗ ܬܡܘܡܐ ܝܠܗ ܓܘ ܐܬܪܐ ܕܐܒܗ̈ܬܢ ܢܝܢܘܐ. ܡܝܩܪܐ ܐܡܝܪ، ܗܘ ܡܢܕܝ ܕܩܕ ܐܢܐ ܒܚܙܝܐ ܝܘܢ ܪܒܐ ܡܪܐ ܕܝܘܬܪܢܐ ܡܢ ܕܐܗܐ ܟܬܒܐ، ܝܠܗ ܩܕ ܒܠܫܢܐ ܕEnglish ܝܠܗ، ܘܒܙܐ ܐܢ ܐܚܢܢ ܒܥܝܚ ܐܕܝܘܡ ܐܚܟܝ ܓܘ ܕܓܢܢ ܗܘܚ ܗܡܙܘܡܐ، ܝܢ ܙܐ ܐܢ ܗܘܝ ܗܘܐ ܦܝܫܐ ܟܬܝܒܐ ܒܠܫܢܐ ܕܓܢܢ، ܐܢ ܒܚܕ ܐܘܪܚܐ ܦܝܫܐ ܦܐܫ ܟܬܝܒܐ ܒܠܫܢܐ ܕܓܢܢ، ܪܒܐ ܪܒܐ ܒܚܕܘܬܐ ܡܘܓܟܬܢܝ ܒܬ ܩܒܠܚ ܠܗ. ܐܝܢܐ ܗܘ ܡܢܕܝ ܕܩܕ ܐܕܝܐ ܥܒܕܘ ܠܗ، introduce ܥܒܕܢ ܝܠܗ ܩܐ ܡܠܬ ܐܚܪܢܐ. ܝܥܢܝ ܗܝ ܥܕܢܬܐ ܕܚܕ ܕܐܢܐ ܫܒܒ̈ܐ ܕܝܝ، ܗܝ ܥܕܢܐ ܚܕ ܚܒܪܐ ܕܝܝ ܒܩܘܪܐ ܝܠܗ ܒܘܬ ܐܬܘܪ̈ܝܐ، ܐܗܐ ܟܬܒܐ ܟܐ ܡܨܢ ܪܒܐ ܫܦܝܪܐ ܕܫܢܐ ܗܘܐ ܘܝܗܒܢ ܩܬܗ ܘܬܢܢ ܩܪܝ ܘܝܕܥܬ ܐܚܢܢ ܐܝܟܐ ܟܠܝܐ ܝܘܚ. ܗܐ، ܪܒܐ ܕܘܙ ܝܠܗ. ܗܠܒܬ ܐܢܐ ܐܗܐ ܗܝ ܥܕܢܬܐ ܕܟܬܒ ܠܝ ܒEnglish، ܙܘܕܐ ܬܚܡܢܬܝ ܝܗܘܐ ܩܕ ܓܝܠܐ ܕܝܢ ܡܨܝ ܙܘܕܐ ܐܗܐ ܩܪܝ ܠܗ ܣܘܪܝܝܐ. ܟܘܢ ܓܝܠܐ ܕܝܢ ܪܒܐ ܠܫܢܐ ܕܝܢ ܩܪܝܬܐ ܟܬܝܒܬܐ ܠܐ ܝܢܐ ܒܝܕܥܝܐ، ܐܝܟ English ܒܝܕܥܝܐ ܝܢܐ. ܟܘܢ English ܓܪܓ ܓܘ ܡܕܪܣܐ ܗܘܝ ܒܩܪܝܘܗ ܘܗܘܝ ܒܝܠܦܘܗ. ܐܝܬ ܗܝ ܥܕܢܬܐ ܕܐܗܐ ܟܬܒ ܠܝ ܒܥܝ ܚܕ ܟܬܝܒܬܐ ܗܘܝܐ ܚܕ ܡܢܕܝ ܗܘܐ ܩܕ ܡܨܚ ܟܠܢ ܩܪܚ ܠܗ. ممكن ܚܕܟܡܐ ܡܢ ܡܠܬܢ ܠܐ ܡܨܝ English ܩܪܝ ܠܗ، ܐܝܢܐ ܝܠܗ ܚܕ ܡܪܫܬܐ، ܘܒܚܫܒܢ ܩܕ ܐܗܐ ܡܪܫܬܐ ܓܪܓ ܩܐ ܟܠܢ ܗܘܝܐ، ܘܪܒܐ ܐܢܢܩܝܬܐ ܝܠܗ ܩܕ ܡܪܫܬܐ ܫܪܝܐ ܡܢ ܓܝܠܐ ܕܓܢܢ. ܒܕܐܗܐ ܬܚܡܢܬܐ ܐܗܐ ܟܬܝܒܘܢ، ܐܝܢܐ ܗܠܒܬ ܟܘܢ ܝܠܗ ܚܕ ܗܩܝܬ، ܟܠ ܚܕ ܐܢܫܐ ܐܚܪܢܐ ܕܩܪܝ ܠܗ ܦܪܡܐ ܒܝܕܥ ܒܘܬ culture ܕܝܢ ܐܚܢܢ ܡܘܕܝ ܐܢܫ̈ܐ ܝܘܚ، ܘܒܘܬ ܬܫܥܝܬܐ ܕܝܢ، ܠܐ ܐܢܓܚ ܩܕܡܬܐ، ܒܘܬ ܬܫܥܝܬܐ ܕܝܢ ܡܢ ܫܢܬܐ 2014 ܥܠ ܕܐܗܐ ܓܒܐ، ܩܕ ܚܕܪܝܐ ܚܘܙܕܓܐ ܕܝܢܐ ܠܡܠܬܢ. ܐܕܝܐ ܟܠܢܐܝܬ ܒܚܙܝܐ ܝܘܚ ܐܘܡܬܐ ܕܝܢ، ܐܘܡܬܐ ܕܝܢ ܝܠܗ ܓܘ ܚܕ ܟܠܚܡܐ ܪܒܐ ܪܒܐ ܨܘܢܬܐ ܦܠܬܐ. ܒܥܝܢܐ ܕܚܕ ܟܬܒܐ، ܕܐܟܝ ܒܚܙܝܐ ܝܘܬ ܩܕ ܡܨܚ ܡܢ ܕܐܗܐ ܟܠܚܡܐ ܐܚܢܢ ܦܠܛܚ؟ ܝܥܢܝ ܐܢܐ ܝܕܥܢ ܟܬܒ̈ܐ ܕܟܬܒ̈ܐ، ܐܝܬ ܠܗܘܢ ܚܕܟܡܐ ܬܚܡܢܝܬ̈ܐ ܕܪܒܐ ܐܝܟ ܟܘܪܝ ܓܘ ܥܘܡܩܐ ܕܚܕ ܡܢܕܝ ܩܕ ܡܨܝ ܦܠܛܝ ܠܗ، ܡܨܝ ܟܬܒܝ ܠܗ. ܐܢ ܠܐ ܟܠ ܚܕ ܐܢܫܐ ܟܐ ܡܨܐ ܟܬܒ ܚܕ ܟܬܒܐ. ܕܐܟܝ ܒܚܙܝܐ ܝܘܬ ܐܗܐ ܐܚܘܠܬܢ ܡܘܓܪܐ ܡܨܚ ܦܠܛܚ ܡܢ ܓܘܗ؟ ܐܢܐ ܗܘ ܡܢܕܝ ܕܩܕ ܬܚܡܘܢܐ ܝܘܢ، ܗܘ ܡܢܕܝ ܩܕܡܝܐ ܕܩܕ ܣܢܝܩܬܐ ܝܠܗ ܐܘܡܬܐ ܕܝܢ ܪܝܙܐ ܝܠܗ، ܘܒܚܕ ܐܝܟ constitution ܓܪܓ ܐܚܢܢ ܗܘܝ ܠܢ ܩܕ ܐܠܗ ܗܘܚ ܐܘܪܚܐ ܒܪܫܐ. ܝܥܢܝ ܗܘ ܡܢܕܝ ܕܩܕ ܐܚܢܢ ܬܚܡܘܢܐ ܝܘܚ ܕܘܙ ܝܠܗ. ܡܘܕܝ ܒܬ ܗܝܪ ܩܐ ܐܘܡܬܐ ܕܝܢ ܩܕ ܡܨܐ ܐܕܝܘܡ ܡܢ ܟܠܚܡܐ ܦܠܛܐ؟ ܡܠܐ ܢܝܢܘܣ ܓܢ، ܬܚܡܢܬܐ ܕܝܝ ܐܝܟ ܚܕ ܐܢܫܐ ܦܪܨܘܦܐ ܐܬܘܪܝܐ، ܐܝܐ ܝܠܗ ܩܕ ܐܚܢܢ ܓܪܓ ܩܐ ܐܘܝܕܠܐ، ܗܘ ܢܝܫܐ، ܗܘ ܠܐ basic ܡܢܕܝ ܩܕ ܒܥܝܢ ܬܢܝܢ، ܝܠܗ ܐܚܢܢ ܓܪܓ ܩܐ ܐܘܝܕܠܐ ܒܥܝܚ ܒܘܫ ܪܒܐ ܡܢ ܒܣܢܝܐ ܝܘܚ ܩܐ ܕܫܡܢܢ. ܐܝܐ ܪܒܐ ܐܢܢܩܝܬܐ ܝܠܗ ܩܕ ܐܘܚܟܐ ܒܥܝܚ ܩܐ ܐܘܝܕܠܐ ܩܕ ܗܘܚ ܪܙܝ ܚܠܛܐ ܕܐܘܝܕܠܐ ܩܒܠܚ ܠܗܘܢ، ܘܠܐ ܚܕ ܚܕ ܡܚܚ ܠܗܘܢ ܓܘ ܦܬܐ ܕܐܘܝܕܠܐ. ܗܘܝ ܠܢ ܒܝܢܢ ܗܘܝܐ ܝܪܝܟܬܐ، ܝܥܢܝ ܡܨܚ ܡܘܝܕܠܐ ܐܘܪܚܐ ܐܙܠܚ، ܒܥܝܚ ܩܐ ܐܘܝܕܠܐ. ܗܠ ܕܗܝ ܥܕܢܬܐ ܕܐܚܢܢ ܡܘܝܕܠܐ ܠܐ ܡܨܚ ܐܝܕܐ ܐܝܕܐ ܝܗܒܚ ܓܘ ܟܠ ܫܘܠܐ ܕܥܒܕܚ. ܫܘܠܐ ܕܝܢ ܩܕܡܝܐ ܠܐ ܐܙܠ. ܘܐܕܝܘܡ ܐܚܢܢ ܒܝܕܥܝܐ ܝܘܚ ܐܝܬܠܢ ܕܫܡܢ̈ܐ، ܐܝܟ ܟܠ ܐܢܫ̈ܐ ܐܝܬܠܗܘܢ ܕܫܡܢ̈ܐ، ܐܚܢܢ ܕܐܝܬܠܢ ܕܫܡܢ̈ܐ. ܕܫܡܢ̈ܐ ܕܝܢ ܐܕܝܘܡ ܐܪܥܬܢ ܫܩܝܠܐ ܝܢܐ، ܐܢܫ̈ܢ ܒܣܠܒܐ ܝܢܐ، ܡܘܪܩܐ ܝܢܐ ܡܢ ܟܠ، ܡܢ ܕܐܢܝ ܕܘܟܢ̈ܐ ܕܩܕ ܐܝܬ ܗܘܐ ܠܢ، ܩܛܝܠܢ ܝܢܐ. ܐܝܢܐ ܐܢ ܐܚܢܢ ܡܨܚ ܩܐ ܐܘܝܕܠܐ ܐܘܚܟܐ ܒܥܝܚ ܩܕ ܡܘܝܕܠܐ ܚܝܕܚ، ܡܘܝܕܠܐ ܙܘܓܚ، ܐܢܐ ܠܐ ܝܘܢ ܒܚܫܒܐ ܕܫܡܢ ܡܨܐ ܟܠܐ ܩܡ ܕܝܢ ܓܘ ܚܕ ܥܕܢܐ ܝܪܝܟܬܐ. ܝܥܢܝ ܐܢܐ ܗܕܟܐ ܒܚܫܒܐ ܝܘܢ ܩܕ ܐܚܢܢ ܓܪܓ ܝܕܥܚ ܩܕ ܐܢܓܚ ܩܐ ܐܘܝܕܠܐ ܐܝܬܠܢ. ܠܝܬܠܢ ܚܕ ܐܢܫܐ ܐܚܪܢܐ ܩܕ ܒܥܝܚ ܐܙܠܚ ܚܘܬ ܚܟܘ ܓܢܢ ܛܫܚ ܠܗ. ܐܝܬܠܢ ܩܐ ܐܘܝܕܠܐ ܐܢܓܚ. So ܓܪܓ ܚܕ ܓܘܪܐ ܝܕܥܚ، ܐܝܕܐ ܐܝܕܐ ܝܗܒܚ ܡܘܝܕܠܐ، ܠܐ ܣܢܚ ܩܐ ܐܘܝܕܠܐ، ܗܝܪܚ ܩܐ ܐܘܝܕܠܐ، ܟܠ ܚܕ organization ܩܕ ܐܝܬܠܢ، ܐܝܟܐ ܕܐܝܬܠܢ، ܐܢ ܠܐ ܝܘܚ ܗܝܘܪܐ ܕܪܩܘܒܠ ܠܐ ܟܠܚ، ܡܥܢܝܐ ܐܝܐ ܝܠܗ. ܗܘܚ ܡܘܝܕܠܐ ܚܕ. ܐܗܐ ܚܒܪܘܟܘܢ ܪܒܐ ܕܘܙ ܝܠܗ، ܗܝ ܥܕܢܬܐ ܕܩܕ ܟܠ ܚܕ ܐܬܐ ܒܠܒܐ ܨܦܝܐ. ܦܠܚ ܩܐ ܕܐܗܐ ܐܘܡܬܐ. ܐܚܢܢ ܠܐ ܩܕ ܗܘܚ ܒܚܩܪܐ ܩܐ ܓܢܢ، ܐܝܢܐ ܐܚܢܢ ܚܝܘܬܢ ܡܘܬܒܐ ܝܘܚ ܒܚܕ ܠܒܐ ܨܦܝܐ ܩܐ ܐܘܡܬܐ ܐܬܘܪܝܬܐ. ܐܬܝܐ ܝܘܚ ܩܕ ܐܚܟܝ ܒܦܨܠܐ ܕܐܗܐ ܦܪܣ ܚܙܘܐ، ܐܡܨܚ ܚܕ ܣܗܡܐ ܗܘܝ ܠܢ ܡܢ organized ܥܒܕܬܐ ܕܚܕܐ ܐܘܡܬܐ. ܕܐܟܝ ܒܚܙܝܐ ܝܘܚ ܐܕܝܐ mass medias ܐܝܬܢ ܪܒܐ ܦܪ̈ܝܫܐ ܦܪ̈ܝܫܐ، ܕܐܟܝ ܐܝܬܢ internet ܒܚܙܝܐ ܝܘܚ، ܘܐܢܝ Facebook ܝܢܐ، ܘܐܢܝ ܦܪ̈ܝܫܐ ܦܪ̈ܝܫܐ ܕܐܟܝ ܒܚܙܝܐ ܝܘܚ Twitters ܐܝܬܢ. ܐܢܝ ܠܐ ܝܢܐ ܩܕ ܐܢܫܐ ܐܡܨ ܓܢܗ organize ܥܒܕ ܠܗ ܒܕܐܢܝ ܡܢܕܝܢ̈ܐ. ܐܢܝ ܝܢܐ ܐܝܕܐ ܕܢܘܟܪܝܐ ܓܘܗ، ܬܚܡܢܝܬ̈ܐ ܕܢܘܟܪܝܐ ܓܘܗ، ܘܡܚܠܛܬܐ ܐܝܬܢ ܓܘܗ، ܕܘܓܠܐ ܐܝܬܢ ܓܘܗ، ܟܠ ܚܕ ܡܢܕܝ، ܗܝܟ ܐܢܫܐ ܠܐ ܝܠܗ ܒܐܬܝܐ responsibility ܫܩܠ ܠܗ، ܬܢܐ ܐܢܐ ܐܗܐ ܚܒܪܐ ܬܘܢܝܐ ܝܘܢ ܘܩܡܘܕܝ ܐܗܐ ܚܒܪܐ ܬܘܢܝܐ ܝܘܢ. ܚܕ ܚܒܪܐ ܒܬ ܪܦܝ ܠܗ ܥܠ Facebook، ܘ50 ܓܢܝܗܝ ܐܚܪ̈ܢܐ ܕܐ ܝܢ like ܕܥܒܕܝ ܠܗ، ܝܢ unlike ܕܥܒܕܝ ܠܗ، ܝܢ ܙܐ ܒܬ ܗܡܙܡܝ ܪܒܐ ܣܦܝܩܐ. ܚܕ ܡܢܕܝ ܕܠܐ ܝܢܐ ܒܝܕܥܝܐ ܒܬ ܐܬܝ ܥܠܗ ܒܬ ܗܓܝ، ܘܚܪܬܐ ܒܐܬܝܐ ܝܢܐ ܦܠܫܐ ܗܘܐ ܝܠܗ ܬܡܐ. ܝܥܢܝ ܒܠܟܐ ܕܐܝܩܪܐ ܕܐܘܝܕܠ ܒܫܩܠܘܗ ܝܢܐ، ܐܦܢ ܕܠܝܬ ܠܗܘܢ ܗܘ ܚܒܪܐ ܠܐ ܝܠܗ ܐܨܠܢ ܕܘܙ ܡܢ ܥܩܪܐ، ܗܘ ܚܒܪܐ ܠܝܬ ܗܘܐ ܬܡܐ، ܐܝܢܐ ܒܐܬܝܐ ܝܢܐ ܥܠ ܚܕ ܡܢܕܝ ܕܩܕ ܠܝܬܢ ܥܕܢܐ ܡܥܒܘܪܐ ܝܢܐ ܘܚܕ ܢܪܚܬܘܬܐ، ܚܕ ܕܫܡܢܝܘܬܐ ܒܕܪܝܐ ܝܢܐ ܒܦܠܓܐ ܕܝܠܕ̈ܐ ܕܐܘܡܬܐ ܕܝܢ. ܐܝ ܕܘܙ ܝܠܗ، ܐܝܐ ܐܝܬܢ، ܐܢܐ ܓܢܝ ܕܐܟܝ ܐܘܦ ܝܘܢ ܚܕ ܡܢ ܕܐܢܝ ܦܪ̈ܨܘܦܐ ܕܥܠ Facebook ܩܕ ܫܘܦܢ مثلا ܓܘ social media ܓܫܘܩܐ، ܓܘ ܕܐܗܐ ܥܕܢܐ ܕܩܕ ܐܢܝ ܩܕܡܝ̈ܐ ܥܠ ܐܘܡܬܢ ܐܬܝܐ ܝܢܐ، ܒܚܫܒܢ ܪܒܐ ܡܢ ܐܬܘܪ̈ܝܐ ܥܠ Facebook ܒܘܫ ܪܒܐ ܚܝܫܐ ܝܢܐ ܟܘܢ ܒܫܡܥܐ ܝܢܐ news. ܗܠܒܬ ܟܠܗ news ܕܡܢ ܬܡܐ ܒܐܬܝܐ ܝܢܐ ܠܐ ܝܢܐ ܕܘܙ، ܐܝܟ ܕܐܡܪܬ ܓܘ internet ܟܠ ܡܢܕܝ ܐܝܬܢ، ܟܠ ܗܡܙܡܬܐ ܐܝܬܢ، ܟܠ ܐܢܫܐ ܕܟܐ ܡܨ ܗܡܙܡ، ܕܫܡܢ̈ܐ ܕܝܢ ܕܟܐ ܡܨ ܒܚܫܒܝ ܐܬܘܪܝܐ ܐܬܐ ܐܙܠ ܬܡܐ ܗܡܙܡ ܓܘ Facebook ܚܕ ܐܬܘܪܝܐ ܕܪܩܘܒܠ ܝܠܗ ܕܝܢ. ܩܕ ܪܒܐ ܚܕܝܢ، ܐܕܝܘܡ ܕܐ ܡܢܘܟ ܗܡܙܘܡܐ ܝܘܢ ܘܐܡܪܢ ܘܪܒܐ ܚܕܝܢ ܩܕ ܐܗܐ ANB ܐܝܬܢ. ܟܘܢ ܓܘ ܕܐܗܐ ܕܘܟܐ ܟܘܬ ܗܡܙܘܡܐ ܝܠܗ ܐܢܫ̈ܐ ܒܝܕܥܝܐ ܝܢܐ، ܘܗܘ ܗܡܙܡܬܐ ܕܩܕ ܥܒܕܐ ܝܠܗ ܥܠ TV ܟܠܗ ܒܚܙܝܐ ܝܢܐ، ܘܦܝܫܐ ܝܠܗ. ܝܥܢܝ ܠܐܟܐ ܪܒܐ ܟܬܘܢܝ ܝܠܗ ܚܕ ܐܢܫܐ ܐܬܐ ܝܬܒ ܘܗܘ ܚܒܪܐ ܕܘܙ ܠܐ ܗܡܙܡ ܠܗ. ܟܘܢ ܐܢܫ̈ܐ ܒܫܡܥܐ ܝܢܐ، ܒܚܙܝܐ ܝܢܐ. ܐܢ ܚܠܛܐ ܗܘܡܙܡ ܠܗ، ܚܕ ܡܢܕܝ ܒܬ ܬܢܐ ܠܐ ܝܗܘܐ ܕܘܙ ܗܡܙܘܡܐ ܘܓܘ record ܦܝܫܐ ܝܠܗ ܬܡܐ. ܕܘܙ ܝܠܗ. ܕܘܙ ܝܠܗ. ܗܪ ܓܘ ܕܐܗܐ ܥܕܢܐ ܕܐܝܢܐ ܓܪܓ ܝܕܥܚ، ܐܢܐ ܗܕܟܐ ܓܫܘܩܢ. ܐܢܐ ܒܚܫܒܢ ܓܪܓ ܗܘܚ ܪܒܐ ܡܟܝܟ̈ܐ. ܡܥܢܝܐ ܡܢ ܡܟܝܟܘܬܐ ܠܐ ܝܠܗ ܗܘܚ ܙܒܘܢ. ܟܠܗ ܒܚܫܒܢ ܗܘ ܕܗܘܐ ܠܗ ܡܟܝܟܐ ܗܘܐ ܠܗ ܙܒܘܢ. ܗܘ ܕܝܠܗ ܡܟܝܟܐ ܝܠܗ ܪܒܐ ܚܝܠܢܐ. ܩܡܘ؟ ܟܘܢ ܠܐ ܝܠܗ ܒܫܒܩܐ ܐܢ ܡܢܕܝܢ̈ܐ ܕܡܢ ܒܕܪ ܥܠܗ ܙܒܛܢܝ ܠܗ، ܟܪܡܬܝ ܥܠܗ. ܡܟܝܟ̈ܐ ܕܗܘܚ ܩܐ ܐܘܝܕܠܐ. ܚܘܒ، ܩܐ ܐܘܝܕܠܐ ܪܒܐ ܓܪܓ ܗܘܚ ܡܟܝܟ̈ܐ. ܐܢ ܐܚܢܢ ܩܐ ܐܘܝܕܠܐ، ܚܨܐ ܕܐܘܝܕܠܐ ܠܐ ܕܒܩܚ ܠܗ، ܠܝܬܢ ܚܕ ܐܢܫܐ ܐܚܪܢܐ ܚܨܢ ܕܒܩ ܠܗ. ܐܢܐ ܕܐ ܒܫܡܥܐ ܝܘܢ ܓܘ Facebook، ܐܬܘܪ̈ܝܐ ܙܘܕܐ ܡܢ ܥܕܢܐ ܡܘܝܕܠܐ ܦܠܫܐ ܝܢܐ ܥܠ ܚܕ ܡܣܠܐ. ܐܚܢܢ ܓܪܓ ܐܗܐ ܡܢܕܝ ܩܒܠܚ ܠܗ، ܗܠܒܬ ܡܢܕܪܫ ܬܚܡܢܬܐ ܕܝܝ ܝܠܗ. ܩܕ ܓܪܓ ܐܗܐ ܡܢܕܝ ܩܒܠܚ ܠܗ، ܩܕ ܟܠ ܚܕ ܡܢܢ ܐܝܬ ܠܢ ܚܕܐ ܬܚܡܢܬܐ. ܐܢ ܝܕܥܚ ܩܕ ܢܝܫܢ ܚܕ ܝܠܗ، ܐܘܡܬܢ ܒܥܝܐ ܝܘܚ، ܬܚܡܢܝܬ̈ܐ ܦܪ̈ܝܫܐ ܝܢܐ ܩܕ ܚܕ ܕܐܢܐ ܐܘܡܬܐ ܟܐ ܒܢܝ ܠܗ، ܠܐ ܬܚܡܢܬܐ ܕܚܕ ܐܢܫܐ. ܐܢ ܬܨܐ ܐܢܝ ܬܚܡܢܝܬ̈ܐ ܦܪ̈ܝܫܐ، ܓܪܓ ܐܘܚܟܐ ܦܝܫܝ ܬܘܢܝܐ ܗܘܡܙܡܐ، ܩܕ ܓܘ ܗܕܟܐ ܚܘܪܙܐ ܘܗܕܟܐ ܦܪܣ ܚܙܘܐ ANB، ܐܗܐ chance ܝܗܒܐ ܝܠܗ ܩܕ ܓܪܘܦܐ ܦܪ̈ܝܫܐ ܦܪ̈ܝܫܐ، ܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ ܐܬܝ ܠܐܟܐ، ܗܠܒܬ ܡܥܢܝܐ ܐܬܘܪܝܐ ܝܠܗ، ܐܬܝ ܠܐܟܐ ܗܡܙܡܝ ܒܘܬ ܡܣܠܐ، ܚܝܠܐ ܬܢܝ ܠܗ، ܬܚܡܢܝܬ̈ܐ ܬܢܝ ܠܗ، ܘܐܝܟ ܕܐܡܪܐ ܝܢܐ ܕܐ ܫܡܥܝ ܡܢ ܐܢܫ̈ܐ، ܩܕ ܝܕܥܝ ܟܘܢ ܐܚܢܢ ܗܝܟ ܐܢܫܐ ܠܝܬܢ ܩܕ ܟܠ ܡܢܕܝ ܝܕܥ ܠܗ. ܚܘܒ، ܐܢ ܬܪܝ ܓܢܝܗܝ ܡܘܝܕܠܐ ܦܠܚܝ، ܒܘܫ ܨܦܝܝ ܦܠܚܝ ܡܢ ܚܕ ܐܢܫܐ ܒܢܘܫܗ، ܐܢ ܬܠܬܐ ܓܢܝܗܝ ܡܘܝܕܠܐ ܦܠܚܝ، ܒܘܫ ܓܢܣ ܦܠܚܝ ܡܢ ܬܪܝ ܓܢܝܗܝ. ܒܣ ܐܚܢܢ ܡܢ ܒܬܪ ܐܝܐ ܒܝܕܥܝܐ ܝܘܚ ܟܠܢ، ܓܪܓ ܝܕܥܚ ܩܕ ܢܝܫܐ ܕܝܢ ܓܪܓ ܗܘܐ ܟܘܡܐ ܕܥܒܕܚ ܡܘܝܕܠܐ ܥܒܕܚ ܠܗ، ܠܐ ܚܘܕ ܪܫܐ ܕܓܢܢ ܐܢܓܚ ܚܕ ܐܢܫܐ ܐܙܠ ܩܕܡܝܐ. ܗܕܟܐ ܝܠܗ ܩܕ ܐܝܬ ܓܘ ܐܘܡܬܐ ܕܝܢ ܕܐ ܪܒܐ ܓܠܕܐ، ܐܚܢܢ ܐܬܘܪ̈ܝܐ ܪܒܐ، ܐܝܟ ܕܬܢܝ، emotional ܝܘܚ، ܝܥܢܝ ܪܒܐ ܟܪܒܐ ܓܠܕܐ، ܓܠܕܐ ܟܪܒܐ ܝܘܚ، ܘܓܠܕܐ ܕܐ ܒܚܕܝܐ ܝܘܚ. ܚܘܒ، ܝܥܢܝ ܕܫܡܢܢ ܓܠܕܐ ܡܚܕܘܢ ܝܢܐ ܦܚܘܠܚ، ܘܓܠܕܐ ܕܐ ܡܟܪܘܒܢ ܝܢܐ ܒܚܠܛܚ ܥܕܢܐ ܕܒܥܝܚ ܡܢܗ ܚܕ ܫܘܠܐ ܥܒܕܚ. ܓܪܓ ܐܝܟ ܕܬܢܝ ܠܐܟܐ ܥܕܢܢ ܫܩܠܚ ܠܗ، ܬܚܡܢܚ، ܡܘܕܝ ܝܠܗ ܗܡܙܡܚ. Study ܥܒܕܚ ܥܠ ܚܕ ܡܢܕܝ. Study ܥܒܕܚ. ܘܗܝܟ ܐܢܫܐ ܕܓܢܗ ܩܕܡܝܐ ܠܐ ܪܦܝ ܠܗ. ܟܘܢ ܟܡܐ ܕܐܚܢܢ ܫܘܒܗܪܐ ܫܩܠܚ ܩܐ ܕܗܘ ܫܘܠܐ ܩܕ ܥܒܕܘܚ ܩܕ ܝܠܗ ܐܢܓܚ ܓܢܢ ܓܘܗ. ܕܘܙ. ܒܘܫ ܪܒܐ ܫܘܒܗܪܐ ܒܫܩܠܚ ܐܢ ܗܘ ܫܘܠܢ ܡܢ ܐܘܡܬܐ ܡܘܕܝ ܝܠܗ ܗܘܝܐ ܝܠܗ ܘܐܘܡܬܢ ܡܘܩܡܘܚ. ܒܝܕܥܝܐ ܝܘܬ ܗܘ ܫܘܒܗܪܐ، ܗܘ enjoyment، ܗܘ ܨܦܝܘܬܐ ܕܩܕ، ܚܕܝܘܬܐ ܕܩܕ ܫܩܠܚ ܠܗ ܡܢ ܕܗܘ ܫܘܠܢ ܒܘܫ ܪܒܐ ܒܬ ܗܘܝ. ܐܢܐ ܗܕܟܐ ܬܚܡܘܢܐ. ܐܢܐ ܕܘܙܘܬܐ ܗܘ ܡܢܕܝ ܕܩܕ ܒܥܝܢ ܠܐܟܐ ܗܪ ܡܢܘܟܘܢ ܕܗܪ ܗܡܙܘܡܐ ܝܘܚ ܘܡܢ ܒܢܝ̈ ܐܘܡܬܢ ܕܗܡܙܘܡܐ ܝܘܚ. AMB ܦܘܠܚܢܗ ܝܠܗ ܥܠ ܚܕ ܦܨܠܐ constitution. ܗܝ constitution ܕܩܕ ܐܝܬܠܗ AMB ܡܘܬܝܬܠܗ ܩܐ ܓܢܗ، ܝܠܗ ܗܝ ܩܕܡܝܬܐ ܢܛܪܬܐ ܕܐܘܡܬܐ ܐܬܘܪܝܬܐ. ܝܥܢܝ ܐܗܐ ܝܠܗ ܗܘ ܡܢܕܝ ܟܡ ܓܘܪܐ ܓܢܒܪܐ ܕܩܕ ܓܘ ܬܚܡܢܝܬ̈ܗ ܐܝܬܢ، ܩܕ ܐܘܡܬܐ ܐܬܘܪܝܬܐ ܒܟܠ ܦܨܠܐ ܕܗܘܝܐ ܗܘܝܬܐ ܢܛܪܐ ܠܗ. ܚܪܬܐ ܒܐܬܝܐ ܝܠܗ ܐܚܢܢ ܗܝܡܢܘܬܢ ܓܪܓ ܐܚܢܢ ܢܛܪܚ ܠܗ. ܓܘ ܕܐܗܐ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ، ܐܗܐ ܝܠܗ ܓܘ constitution، ܩܕ ܐܚܢܢ ܟܠܗ ܥܕܬܬܢ ܒܚܕ ܦܨܠܐ ܐܝܩܪܐ ܓܪܓ ܦܐܫ ܚܘܡܝܐ، ܘܗܝܟ ܥܕܢܐ ܓܢܢ ܥܠ ܓܢܢ ܠܐ ܡܨܚ attack ܥܒܕܚ. ܝܥܢܝ ܕܐܟܝ ܓܘ ܟܬܒܐ ܩܕܝܫܐ ܕܟܬܝܒܐ ܝܠܗ، ܗܘ ܒܝܬܐ ܕܓܢܗ ܥܠ ܓܢܗ ܩܐܡ ܠܐ ܟܠܐ ܠܐܩܠܗ. ܩܐ ܒܘܬ ܗܕܐ ܐܢܝ ܟܠܗ ܓܘ constitution ܐܝܬܢ، ܩܕ ܐܚܢܢ ܦܝܫܐ ܝܘܚ ܒܪܝܐ، ܩܕ ܐܚܟܝ ܐܢ ܡܨܚ ܟܠ ܚܕ ܫܘܠܐ ܥܒܕܚ ܩܕ ܐܘܡܬܢ ܢܛܪܚ ܠܗ، ܕܬܪܝ ܗܝܡܢܘܬܢ. ܐܕܝܐ ܒܚܙܝܐ ܝܘܚ ܓܘ ܐܘܡܬܐ ܕܝܢ ܟܠܢ ܨܦܝܝ ܝܠܗ ܡܫܝܚܝ̈ܐ ܝܘܚ، ܘܗܝܡܢܘܬܢ ܚܕ ܡܫܝܚܝܘܬܐ ܝܠܗ، ܐܝܢܐ ܒܦܨܠܐ ܦܪܝܫܐ ܦܪܝܫܐ ܕܐܟܝ ܐܝܬܠܢ. ܐܝܢܐ ܟܠܗ ܒܚܕ ܐܝܩܪܐ، ܒܚܕ ܦܨܠܐ ܐܚܢܢ ܓܪܓ ܢܛܪܚ ܠܗܘܢ. ܗܝܟ ܥܕܢܐ ܐܚܢܢ ܠܐ ܡܨܚ ܥܠ ܗܝܡܢܘܝܬ̈ܢ ܕܩܪܚ، ܟܘܢ ܕܐܢܝ ܝܢܐ ܗܘ ܡܢܕܝ ܕܩܕ ܐܢܐ ܗܡܘܢܐ ܝܘܢ، ܗܘ ܡܢܕܝ ܕܐܢܬ ܗܡܘܢܐ ܝܘܬ، ܘܟܠ ܒܢܝ̈ ܐܘܡܬܢ ܩܕ ܗܡܘܢܐ ܝܢܐ، ܓܪܓ ܐܚܢܢ ܢܛܪܚ ܠܗܘܢ. ܒܐܬܝܐ ܝܠܗ ܕܐܟܝ ܢܛܪܚ ܠܗܘܢ. ܚܕܟܡܐ ܥܕܢܝ̈ܐ ܒܐܬܝܐ ܝܠܗ ܐܘܡܬܐ ܕܓܢܢ، ܓܪܓ ܡܢ ܓܢܢ ܐܚܢܢ ܢܛܪܚ ܠܗ. ܚܕܟܡܐ ܥܕܢܝ̈ܐ ܥܠ ܕܒܒܐ ܗܘܝܐ ܝܢܐ ܦܘܠܚܢܐ ܓܘ ܕܐܘܡܬܐ ܕܓܢܢ ܒܦܨܠܐ ܦܪܝܫܐ ܦܪܝܫܐ. ܐܝܢܐ AMB، ܗܝ ܥܕܢܐ ܕܒܐܬܝܐ ܝܠܗ ܒܥܝܐ ܢܛܪܐ ܠܗ ܐܘܡܬܗ، ܨܦܝܝ ܓܫܘܩܐ ܝܠܗ ܥܠ ܕܐܢܝ ܐܝܕ̈ܐ ܕܩܕ ܦܘܠܚܢܐ ܝܢܐ ܐܕܝܘܡ ܓܘ ܐܘܡܬܐ ܕܝܢ. ܟܠ ܐܝܕܬ̈ܐ ܓܪܓ ܩܕܡܬܐ ܐܚܢܢ ܨܦܝܝ ܚܙܚ ܠܗܘܢ، ܚܙܚ ܚܕ ܡܢܕܝ ܠܝܬܢ ܛܫܝܐ ܓܘܗ، ܕܐܟܝ ܕܐܢܝ ܩܘܡܪܒܙ̈ܐ ܟܐ ܗܘܝ ܠܗܘܢ ܓܘ ܒܢܝܬܐ ܛܫܝܐ ܚܕܟܡܐ ܟܪܬܐ. ܒܕܗܘ ܦܨܠܐ ܐܚܢܢ ܒܥܝܐ ܝܘܚ ܐܘܡܬܢ ܢܛܪܚ ܠܗ. ܘAMB ܒܐܬܝܐ ܝܠܗ ܒܚܕ ܪܝܙܐ، ܒܪܫܐ ܝܠܗ ܩܕܡܐ ܩܕ ܡܨܐ ܐܗܐ ܪܝܙܐ ܡܝܬܐ ܠܗ ܘܝܕܥܚ ܟܠ ܚܕ ܦܘܠܚܢܐ ܗܘܐ ܒܘܪܢܐ ܩܬܢ، ܠܐ ܓܘ ܚܫܟܐ ܦܝܫܚ. ܠܐ ܒܕܘܙ ܐܡܪܬ، ܗܕܟܐ ܓܪܓ ܗܘܝܐ، ܘܐܢܐ ܓܢܝ ܡܠ ܕܘ ܚܙܝܬܐ ܓܢܝ، ܟܘܢ ܓܫܩܢ AMB ܚܘܪܙܐ ܦܪܝܫܐ ܦܪܝܫܐ ܓܫܩܢ ܠܗܘܢ، ܚܙܝܢ ܟܠ ܚܕ organization، ܟܠ ܚܕ group، ܩܕ ܡܘܕܝ ܝܠܗ ܒܠܫܐ ܕܒܕܪ ܠܐ ܣܓܪܝ، ܐܝܢܐ ܠܐܟܐ ܐܬܝܐ ܝܢܐ ܗܘܡܙܡܝ ܝܢܐ ܠTV، ܐܝܬ ܗܘܝܐ ܝܠܗ ܚܘܪܙܐ ܕܓܢܗ ܘܗܘܡܙܡܝ ܝܢܐ، ܘܒܚܫܒܢ ܪܒܐ ܕܟܠܗ ܝܘܬܪܢܐ ܫܩܝܠܐ ܝܢܐ ܒܕܐܗܐ ܡܣܠܐ. ܟܘܢ ܕܘܙ ܕܘܙ ܬܢܢ ܠܘܟ ܩܕܡܬܐ ܗܝ ܥܕܢܐ ܕܐܢܐ ܝܬܒܢ ܗܘܐ ܓܫܩܢ ܗܘܐ تلفزيون، ܟܠ ܚܘܪܙܐ ܕܐܘܡܬܐ ܕܝܢ ܓܫܩܢ ܗܘܐ ܠܗ، ܗܠܒܬ ܕܐܢܐ ܡܢܬܢ ܡܢ ܟܠܗ، ܐܝܢܐ ܟܠ ܚܕ ܡܢܝܗܝ ܚܕ ܓܒܐ ܐܝܬ ܗܘܐ ܠܗܘܢ. ܝܥܢܝ ܚܘܪܙܐ ܕܓܢܗ ܝܗܘܐ، ܩܐ ܕܗܝ ܬܚܡܢܬܐ ܕܓܢܗ ܒܥܝ ܗܘܐ ܐܗܐ ܫܘܠܐ ܠܒܠܝ ܗܘܐ ܠܗ ܩܕܡܝܐ. ܐܝܢܐ ܚܘܒ ܠܐܟܐ ܢܩܫܐ ܥܠܝܐ، priority ܩܕ ܐܝܬ ܠܘܟܘܢ، number one، ܢܩܫܐ ܥܠܝܐ ܕܐܗܐ ܕܘܟܐ، AMB، ܩܕ ܝܠܗ ܩܕ ܦܪܣܬܐ، ܩܕ ܗܝܪܐ ܩܐ ܐܘܡܬܐ، ܩܐ ܐܬܘܪ̈ܝܐ، ܐܬܘܪ̈ܝܐ ܠܒܠܐ ܠܗܘܢ ܩܕܡܝܐ، ܩܐ ܟܠܗ ܠܒܠܐ ܩܕܡܝܐ. ܐܝܐ ܚܕ ܢܝܫܐ ܪܒܐ ܨܦܝܝ ܝܠܗ. ܩܡܘ؟ ܟܘܢ ܠܐ ܝܠܗ ܡܬܘܒܐ ܗܝܟ ܦܘܪܫܘܢܝܐ ܡܢ ܚܕ ܐܢܫܐ ܩܕ ܐܝܬܢܝܐ ܝܠܗ، ܚܕ ܐܢܫܐ ܩܕ ܓܒܝܐ ܝܠܗ، ܝܢ ܚܕ ܐܢܫܐ ܩܕ ܐܣܠܢ ܐܠܗܐ ܠܐ ܝܠܗ ܒܝܕܥܝܗ. ܐܢܝ ܟܠܗ ܟܡܨܝܬ̈ܐ ܝܢ ܐܬܘܪ̈ܝܐ ܝܢܐ، ܐܝܟ ܐܢܐ ܒexperience ܕܓܢܝ ܚܙܝܢ، ܠܐ ܝܘܢ ܕܐ ܗܡܙܘܡܐ ܩܕ ܗܘܢ ܗܘܡܙܡܐ ܡܢ ܚܕ ܐܢܫܐ ܐܚܪܢܐ. ܚܘܒ، ܒܐܬܝܐ ܝܢܐ ܓܘ ܕܐܗܐ ܚܘܪܙܐ ܘܛܥܢܢ ܡܢܬܚ، ܛܥܢܢ ܡܢܬܚ ܗܡ ܡܢ ANB، ܗܡ ܡܢ ܐܠܗܐ ܩܕ ܐܗܐ ܦܪܣܬ ܕܝܗܒ ܠܝ ܩܕ ܡܨܚ ܐܗܐ ܫܘܠܐ ܥܒܕܚ ܠܗ. ܘܗܪ ܓܘ ܕܗܝ ܥܕܢܐ ܐܢܐ ܗܕܟܐ ܬܚܡܘܢܢ ܩܕ ܐܝܩܪܐ ܐܚܢܢ ܓܪܓ ܝܠܦܚ ܥܠ ܐܘܝܕܠܐ، ܪܒܐ ܐܝܩܪܐ ܡܬܚ. ܟܠ ܥܕܬܐ ܐܝܬ ܠܗ ܐܝܩܪܐ ܕܓܢܗ. ܩܡܘ؟ ܒܠܟܐ ܕܐܢܐ ܠܐ ܝܘܢ ܚܕ member ܕܚܕ ܥܕܬܐ، ܐܝܢܐ ܐܝܬ ܠܝ ܐܬܘܪ̈ܝܐ، ܐܚܘܢܘ̈ܬܝ، ܚܬܘ̈ܬܝ، ܩܕ ܝܢܐ ܗܕܡ̈ܐ ܕܗܝ ܥܕܬܐ. ܒܣ ܐܢ ܐܢܐ ܩܐ ܕܐܢܝ ܒܥܝܐ ܝܘܢ، ܐܢ ܐܢܐ ܩܐ ܐܘܡܬܝ ܒܥܝܐ ܝܘܢ، ܓܪܓ ܠܐ ܗܘܢ ܕܪܩܘܒܠ ܕܗܘ ܡܢܕܝ ܕܐܢܝ ܡܚܘܒܘܢܐ ܝܢ ܒܥܝܘܢܐ. ܝܢ ܗܘ ܡܢܕܝ ܕܗܡܘܢܘܢܐ. ܝܢ ܗܘ ܡܢܕܝ ܕܗܡܘܢܘܢܐ. ܐܢܐ ܐܝܬ ܠܝ ܗܡܢܬܐ ܕܓܢܝ، ܘܟܠ ܚܕ ܐܢܫܐ ܐܝܬ ܠܗ ܗܡܢܬܐ ܕܓܢܗ. ܗܠ ܕܗܝ ܥܕܢܬܐ ܕܩܕ ܐܢܝ ܗܝܡܢܘܝܬ̈ܢ ܠܐ ܝܢܐ ܒܟܠܐ ܩܡ ܐܘܡܬܢܝܘܬܢ، ܟܘܢ ܐܝܐ ܪܒܐ مهم ܝܠܗ. ܪܒܐ ܐܢܢܩܝܬܐ ܗܘܝܐ ܝܠܗ. ܘܐܢ ܒܟܠܐ ܝܢܐ ܕܐ ܩܡ ܐܘܡܬܢܝܘܬܢ، ܒܘܬ ܚܛܪ ܕܚܠܛܝ ܝܢܐ ܩܕ، ܚܕܟܡܐ ܚܠܛܝ ܝܢܐ ܩܕ ܐܚܢܢ ܚܪܒܐ ܦܘܪܡܝܚ. ܠܐ ܝܠܗ ܒܘܬ ܚܛܪ ܕܩܕ مثلا ܐܚܢܢ ܐܢ ܟܪܣܛܝܢ̈ܐ ܝܘܚ، ܐܢ ܩܬܘܠܝܩܝ̈ܐ ܝܘܚ، ܐܢ ܕܥܕܬܐ ܕܡܕܢܚܐ ܝܘܚ، ܝܢ ܐܢ ܦܘܙܒܘܬܪ̈ܝܐ ܝܘܚ، ܚܝܠܢ ܡܢ ܕܗܘ ܐܚܪܢܐ ܒܘܫ ܨܦܝܝ ܝܠܗ. ܐܝܢܐ ܐܢܓܚ ܝܠܗ ܩܕ ܐܘܪܚܢ ܦܪܝܫܬܐ ܝܠܗ، ܐܝܢܐ ܢܝܫܢ ܚܕ ܝܠܗ. ܘܟܠܢ ܡܫܝܚܝ̈ܐ ܝܘܚ. ܐܢ ܠܐ ܝܘܚ ܕܐ ܡܫܝܚܝ̈ܐ، ܐܢ ܚܕ ܡܢ ܬܢܝ ܠܐ ܝܘܢ ܐܢܐ ܡܫܝܚܝܐ، ܐܢܐ ܐܢܓܚ ܐܬܘܪܝܐ. ܒܠܟܐ ܕBuddhism ܝܘܚ. ܗܝ، ܐܝܐ ܠܐ ܝܠܗ ܚܕ ܡܢܕܝ ܩܕ ܩܐ ܕܝܝ ܡܟܠܝܐ ܡܢ ܐܢܐ ܒܥܝܢ ܩܐ ܕܗܘ ܐܚܘܢܝ ܠܐ ܒܥܝܢ ܘܣܢܢܝ. ܐܢ ܐܢܐ ܟܪܣܛܝܢܐ ܝܘܢ، ܠܐ ܡܨܢ ܣܢܢ ܩܐ ܗܝܟ ܐܢܫܐ. ܐܝܐ ܝܠܗ ܚܕ ܡܢܕܝ ܕܩܕ ܡܢ ܓܘ ܟܪܣܛܝܢܘܬܐ ܝܠܝܦܘܢ، ܘܗܪ ܓܘ ܕܗܝ ܥܕܢܐ ܓܪܓ ܡܬܢ ܐܝܩܪܐ ܠܟܠܗ ܬܚܡܢܝܬ̈ܐ. ܗܘ ܐܢܫܐ ܕܩܕ ܟܐ ܡܨܢ ܡܢܗ ܦܠܚܢ، ܡܢܗ ܦܠܚܢ. ܗܘ ܕܠܐ ܡܨܢ ܡܢܗ ܦܠܚܢ، ܕܪܩܘܒܠܗ ܠܐ ܦܠܚܢ. ܐܝܐ ܝܠܗ ܗܘ ܡܢܕܝ ܕܩܕ ܐܢܐ ܒܚܫܒܢ ܐܢܢܩܝܬܐ ܝܠܗ. ܐܚܪܢܐ، ܒܥܝܢ ܠܐܟܐ ܦܪܣܬ ܫܩܠܢ ܕܥܪܢ ܥܠ ܕܐܗܐ ܟܬܒܐ ܕܝܘܟ. ܟܬܒܐ ܕܝܘܟ ܒܚܙܝܐ ܕܟܡܐ ܐܢܢܩܝܘܬܐ ܐܝܬ ܠܗ ܩܕ ܟܠ ܚܕ ܐܬܘܪܝܐ ܩܪܝ ܠܗ. ܟܐ ܝܕܥܝܬܘܢ ܚܕ ܗܩܝܬ ܝܠܗ ܩܕ ܐܢ ܥܕܢܬܐ ܕܐܢܐ ܐܝܐ ܟܬܝܒܘܢ، ܟܬܝܒܘܢ ܩܕ ܗܕܟܐ ܡܘܟܐ ܟܬܢܝ ܕܡܢ ܪܕܚ ܐܢ ܥܕܢ ܒܩܪܝܘܟ. ܩܡܘ؟ ܟܘܢ ܓܘ ܕܐܗܐ ܟܬܒܐ ܕܐ ܕܫܡܢ̈ܐ ܕܝܢ، ܩܕ ܗܪ ܐܢܝ ܐܢܫ̈ܐ ܝܢܐ ܩܕ ܐܕܝܘܡ ܓܘ ܥܝܪܩ ܕܫܡܢ̈ܐ ܕܝܢ ܝܢܐ. ܗܪ ܓܘ ܕܐܗܐ ܟܬܒܐ ܕܐ، ܗܪ ܗܘ ܫܘܠܐ ܕܐܕܝܐ ܥܒܕܘܢܐ، ܒܪܝܫܢ ܥܒܕܘܢܐ. ܐܢ ܬܨ ܐܚܢܢ ܡܘ ܥܒܕܚ؟ ܒܩܝܡܚ ܚܕ ܕܢܐ militia ܙܪܘܙܚ ܒܫܡܐ ܕܒܝܬ ܢܗܪܝܢ Defense Force، ܘܒܪܒܐ ܬܚܡܢܝܬ̈ܐ ܨܦܝܝ، ܘܒܪܒܐ ܦܘܠܚܢ̈ܐ ܩܫܝ̈ܐ، ܘܒܪܒܐ ܒܝܘܬܐ ܕܐܘܝܕܠܐ، ܘܦܠܚܬܐ ܕܡܘܝܕܠܐ، ܐܘܪܙܐ ܢܩܒܐ. ܚܘܒ، ܐܚܢܢ ܒܟܠܝܐ ܝܘܚ ܩܡ ܕܐܢܝ، ܘܓܘ ܕܐܗܐ ܟܬܒܐ ܒܩܪܡܚ. ܝܥܢܝ ܒܩܪܡܚ ܗܠ ܕܗܝ ܕܘܟܐ ܕܩܕ ܠܐ ܩܕ ܒܩܪܡܚ، ܒܩܪܡܚ ܡܢ ܕܗܝ ܓܒܐ ܕܩܕ ܐܢܫ̈ܢ ܒܫܘܪܚ ܫܩܠܚ ܠܗܘܢ ܡܢ ܓܘ ܕܗܝ، ܒܫܘܪܚ ܦܠܛܚ ܡܢ ܕܐܢܝ ܕܘܟܢ̈ܐ ܕܩܕ ܐܢܝ ܐܬܢ، ܠܐܟܐ ܕܘ ܟܬܒܐ، ܡܢܕܝ ܠܐ ܓܪܝ ܬܢܐ ܡܘܓܪܐ ܦܪܩܐ ܝܠܗ. ܠܐ ܝܠܗ ܦܪܩܐ. ܝܥܢܝ ܒܥܝܢ ܬܢܢ ܐܗܐ ܡܢܕܝ ܕܩܕ ܐܡܪܘܢ ܝܠܗ ܚܕ ܐܝܟ ܐܘܪܚܐ ܩܕ ܐܝܟܐ ܒܪܚܫܐ ܝܠܗ. ܐܝܢܐ ܒܥܝܢ ܬܢܢ ܩܕ ܡܣܠܐ ܕܐܗܐ ܟܬܒܐ ܝܠܗ ܙܘܕܐ culture ܕܝܢ. ܐܝܬ ܠܝ ܗܕܟܐ ܬܢܢܘܟ، ܗܝ culture ܕܩܕ ܐܢܐ ܡܢܗ ܚܘܫܝ ܟܬܝܐ، ܗܝ pure، ܗܝ ܪܒܐ ܬܡܝܙ، ܐܝܢ ܓܘ ܕܐܗܐ ܝܠܗ. ܚܠܛܢ ܓܘ ܕܐܗܐ ܟܬܒܐ ܠܝܬܢ. ܓܘ ܕܐܗܐ ܟܠ ܡܢܕܝ ܝܠܗ positive، ܝܠܗ ܩܐ ܕܝܢ. ܠܐ ܒܕܐ ܒܚܙܝܐ ܝܬܘܢ ܩܕ ܚܕ ܕܢܐ ܦܝܠܡܐ ܕܐܡܪܝܟܝ̈ܐ ܒܚܙܝܐ ܝܘܚ ܩܕ ܙܪܘܙܘܢܐ، ܩܕ ܐܡܪܝܟܝ̈ܐ ܒܪܚܫܐ ܝܢܐ، ܦܠܫܐ ܝܢܐ، ܒܩܪܡܐ ܝܢܐ، ܒܐܬܝܐ ܝܢܐ. ܟܡܐ ܟܠ ܡܠܬ ܗܘܝ ܠܗ ܚܕܝܬܐ. ܕܘܙ ܝܠܗ ܚܕ ܦܝܠܡܐ ܝܠܗ، ܐܚܪܢܐ ܚܕ ܡܢܕܝ ܠܐ ܝܠܗ. ܐܗܐ ܟܬܒܐ ܢܝܫܗ ܝܠܗ ܩܕ ܐܗܐ ܫܘܠܐ ܥܒܕ ܠܗ ܓܘ ܕܝܢ. ܝܥܢܝ ܚܕ ܥܕܢܐ ܒܬ ܗܘܝܐ ܒܠܟܐ ܕܐܗܐ ܟܬܒܐ ܥܠ ܦܝܠܡܐ ܚܕܪ، ܝܥܢܝ ܒܕܐܗܐ ܦܨܠܐ ܝܠܗ؟ ܒܠܐ ܚܕ ܟܬܒܐ ܝܠܗ ܩܕ ܐܢ ܐܢܐ ܗܠܒܬ ܟܘܢ ܠܝܬ ܠܝ ܝܢ experience ܘܢܣܝܢܐ ܓܘ ܐܢ ܕܦܝܠܡܐ ܐܢܝ ܡܢܕܝܢ̈ܐ. ܐܝܢܐ ܪܒܐ ܡܢ ܦܝܠܡ̈ܐ ܕܩܕ ܚܙܝܢ ܗܕܟܐ ܝܢܐ. ܝܥܢܝ ܒܕܐܗܐ ܐܘܪܚܐ ܝܢܐ. ܝܥܢܝ ܒܕܐܗܐ ܟܬܒܐ. ܐܚܪ، ܐܢܐ ܝܕܥܢ ܒܘܬ ܦܝܠܡܐ ܙܪܙܬܐ، ܩܕ ܟܠ ܐܢܝ ܦܝܠܡ̈ܐ ܡܝܢܐ ܥܠ ܐܝܬܘܬܐ، ܡܢ ܥܠ ܚܕ ܟܬܒܐ base ܫܩܝܠܘܢ ܝܢܐ ܡܢ ܬܡܐ، ܡܢ ܥܠ ܕܗܘ ܟܬܒܐ. ܝܥܢܝ ܒܚܫܒܐ ܝܬܘܢ ܐܗܐ ܟܬܒܐ ܗܕܟܐ ܝܠܗ ܩܕ ܚܕ ܝܘܡܐ، ܚܕ ܒܠܟܐ ܕܐܬܘܪܝܐ ܬܚܡܢ ܚܕ investment ܥܒܕ ܥܠ ܕܐܗܐ ܟܬܒܐ، ܚܕ ܦܝܠܡܐ ܡܚܫܚ ܩܕ ܦܐܫ ܙܪܝܙܐ. ܐܢܐ ܒܚܫܒܢ ܪܒܐ ܐܗܐ ܡܣܠܐ ܨܦܝܝ ܒܬ ܗܘܝܐ، ܝܥܢܝ ܒܩܐ ܦܝܠܡܐ ܐܗܐ ܟܬܒܐ ܪܒܐ ܨܦܝܝ ܒܬ ܗܘܐ، ܘܠܐ ܒܕ ܐܢܐ ܚܙܢ ܪܒܐ ܒܚܕܢ، ܟܘܢ ܒܝܕܥܝܐ ܝܘܢ ܗܘ ܡܢܕܝ ܓܘ ܕܐܗܐ ܟܬܝܒܘܢ ܝܠܗ ܩܕ ܩܐ ܕܝܢ، ܩܐ ܐܘܡܬܢ، ܩܐ ܐܣܢ ܗܝ ܬܚܡܢܬܢ ܡܩܝܡ. ܐܚܢܢ ܗܪ ܚܒܪ̈ܢܐ ܒܫܡܥܐ ܝܘܚ ܩܕ ܡܦܫܡܢ̈ܐ ܝܢܐ. ܚܒܪ̈ܢܐ positive ܠܐ ܝܘܚ ܒܫܡܥܐ. ܐܗܐ ܚܕ ܡܢܕܝ ܝܠܗ ܩܕ positive ܝܠܗ. ܗܩܝܬ ܝܠܗ، ܚܘܒ، ܚܕ ܟܐ ܡܨܢ ܬܢܢ ܗܩܝܬ ܝܠܗ، ܐܝܢܐ ܪܒܐ ܕܘܙܘܬܐ ܐܝܬܢ ܓܘܗ. ܥܕܢܐ ܕܐܢܐ ܐܗܐ ܒܟܬܒܘܢ ܗܘܐ، ܐܚܢܢ ܠܝܬ ܗܘܐ ܠܢ ܗܝܟ ܕܘܟܐ ܩܘܫܘܢ ܩܕ ܗܘܝܐ militia، ܩܕ ܗܘܝܐ ܥܨܒܐ ܒܫܩܠܬܐ ܩܝܕܘ. ܐܕܝܘܡ ܐܝܬܠܢ. ܚܘܒ، ܐܕܝܘܡ ܐܝܬܠܢ Syriac Military Council ܐܝܬܢ، ܝܥܢܝ NPU ܐܝܬܢ، ܡܢ ܕܦܬܐ ܐܚܪܬܐ ܕܒܚܐ ܢܘܫܐ ܐܝܬܢ، ܟܡܐ ܕܐܢܝ group ܐܕܝܐ ܐܗܐ ܫܘܠܐ ܥܒܝܕܘܢ ܝܢܐ. ܝܥܢܝ ܗܝ ܬܚܡܢܬܐ ܕܩܕ ܓܘ ܕܝܝ ܐܬܝܬܐ ܝܠܗ، ܓܘ ܐܬܘܪ̈ܝܐ ܐܚܪܢܐ ܕܐܬܝܬܐ ܝܠܗ، ܩܕ ܗܘܝܢܐ ܓܘ ܕܐܢܝ ܐܘܠܨܢ̈ܐ ܘܚܘܬ ܕܐܢܝ ܚܘܙܕܓ. ܐܕܝܐ ܕܐܟܝ ܕܒܝܕܥܝܐ ܝܘܚ ܗܪ، ܐܢܝ ܝܠ̈ܐ ܕܝܢ ܒܦܨܠܐ ܦܪ̈ܝܫܐ ܦܪ̈ܝܫܐ ܐܝܟ ܓܪܘܒܢܐ ܒܚܕ ܐܘܪܚܐ ܚܕ ܥܣܟܪ ܒܪܝ. ܐܕܝܐ ܗܘܝ ܫܝܐ ܥܠ، ܝܥܢܝ ܗܘܝ ܦܘܠܚܢܐ ܡܢ ܓܪܒܝܐ، ܡܢ ܦܫܡܪܓܐ. ܝܢ ܙܐ ܒܥܝܢܐ ܗܘܝ ܩܐ ܚܕ ܓܢܗ ܗܘܝ ܠܐ ܗܘܝ ܐܣܝܪܐ ܒܚܕ ܕܘܟܬܐ. ܐܢܝ ܡܢܕܝܢ̈ܐ ܕܘܢܐ ܒܪܝܐ. ܐܝܬܐ ܐܢܐ ܚܕ ܒܣܗܡܐ ܕܓܢܝ ܐܝܬܠܝ ܗܝܒܝ ܩܕ ܚܕ ܝܘܡܐ ܐܬܐ ܩܕ ܐܚܢܢ ܗܘܝ ܠܢ ܚܕ ܥܣܟܪ ܩܕ ܗܘܝܐ ܚܘܪܬܐ ܘܗܘܝܐ ܦܘܠܚܢܐ ܩܐ ܬܚܘܒܐ ܕܓܢܢ ܢܛܪܬܐ. ܐܗܐ ܚܕܟܡܐ ܚܘܠܡܢܐ ܝܢܐ ܩܕ ܟܠ ܚܕ ܒܢܝ̈ ܐܘܡܬܢ ܒܚܫܒܢ ܗܘܝ ܠܗ. ܐܝܢܐ ܐܚܪܢܐ ܗܘܝ ܒܣܝܡܐ ܒܕܐܗܐ ܚܝܠܐ ܙܥܘܪܐ ܩܕ ܦܝܫܐ ܝܠܗ، ܐܝܢܐ ܓܪܘܒܢܐ ܐܗܐ ܡܝܠܐ ܥܠ ܐܝܬܘܬܐ. ܒܚܫܒܢ ܣܬܝܒ ܡܚܘܒܘܟ ܝܠܗ. ܗܐ، ܪܒܐ ܟܐ ܒܥܝ ܠܝ. ܠܐ ܒܝܕܥܝܐ ܐܗܐ ܐܕܝܘܡ ܡܘܓܪܐ ܩܐ ܕܝܘܟ ܕܘܠܗ ܡܚܘܒܐ، ܕܘܠܗ website ܡܘܬܒܐ ܬܡܐ. ܐܢ ܡܨܝܬܘܢ ܬܢܝܬܘܢ ܒܘܬ ܕܐܗܐ website. ܗܐ، ܐܗܐ website ܩܕ ܒܚܙܝܐ ܝܬܘܢ، A Bold Awakening، ܗܪ ܝܠܗ ܫܡܐ ܕܟܬܒܐ، www.aboldAwakening، ܩܕ ܝܠܗ ܫܡܐ ܕܟܬܒܐ .com. Website ܕܟܬܒܐ ܝܠܗ، ܟܐ ܡܨܝܬܘܢ ܐܙܠܝܬܘܢ ܥܠ ܕܐܗܐ website، ܘܡܢ ܓܘ ܕܐܗܐ website ܟܐ ܡܨܝܬܘܢ ܐܗܐ ܟܬܒܐ ܙܒܢܝܬܘܢ ܠܗ. ܗܠܒܬ ܟܐ ܡܨܝܬܘܢ ܡܢ ܪܒܐ ܕܘܟܢ̈ܐ ܐܚܪ̈ܢܐ ܫܩܠܝܬܘܢ ܠܗ، ܡܢ Amazon، ܡܢ Barnes and Nobles. ܐܝܢܐ ܐܢ ܡܢ ܕܐܗܐ ܫܩܠܝܬܘܢ ܠܗ، basically ܐܢܐ ܚܕ ܣܗܡܐ ܡܢ ܙܘܙ̈ܐ ܕܐܢܝ ܝܗܒܢ ܩܐ refugee ܕܓܢܢ ܣܘܪ̈ܝܐ، ܩܕ ܡܢ ܓܘ ܕܐܗܐ website ܫܩܠܝܬܘܢ ܠܗ، ܝܗܒܝܬܘܢ ܩܐ ܕܝܝ ܗܘ ܚܝܠܐ ܩܕ ܡܨܢ ܗܘ ܫܘܠܐ ܥܒܕܢ ܠܗ. ܝܥܢܝ ܗܝ percentage ܩܕ ܝܠܗ، ܩܕ ܟܐ ܡܨܐ ܦܝܫܐ ܩܕ ܡܨܬ ܐܢܬ ܗܝܪܬܘܟ، ܡܨܬ ܗܝܪܬܐ ܩܐ. ܕܘܙ ܝܠܗ، ܟܘܢ ܐܢ ܡܢ Amazon ܫܩܠܝܬܘܢ ܠܗ، ܐܢܐ ܐܗܐ ܟܬܒܐ ܐܝܬ ܠܗ publisher، ܠܐ ܝܠܗ ܐܢܓܚ ܕܝܝ. Publisher ܓܘ Amazon ܓܘ ܕܐܗܐ ܕܘܟܢ̈ܐ ܦܪ̈ܝܫܐ ܦܪ̈ܝܫܐ ܐܚܪ̈ܢܐ ܙܒܘܢܘܢܐ. ܐܝܢܐ ܐܢܐ ܕܐܝܬ ܠܝ ܗܩܘܝܬܐ ܩܕ ܗܠ 1000 copies ܡܢ ܕܐܗܐ ܩܐ ܓܢܝ ܙܒܢܢ ܩܕ ܚܪܓܐ ܕܟܬܒܐ ܦܠܛܝ. ܐܗܐ ܝܠܗ ܢܝܫܘ. ܐܝܬܐ ܐܝܢܐ ܗܪ ܓܘ ܕܐܗܐ ܥܕܢܐ، ܟܘܢ ܗܝܡܢܘܬܝ ܝܠܗ ܘܬܚܡܢܬܝ ܝܠܗ، 25% ܡܢ ܕܗܘ ܙܘܙ̈ܐ ܕܩܕ ܥܠ ܕܐܗܐ website ܕܗܘܝܬܘܢ ܝܗܒܘ ܩܐ ܕܐܗܐ ܟܬܒܐ، ܕܐܙܠܝ ܩܐ ܐܢܫ̈ܐ ܕܝܢ، ܩܐ refugee ܕܝܢ ܓܘ ܥܝܪܩ ܝܐ ܓܘ ܣܘܪܝܐ. ܡܝܩܪܐ ܐܡܝܪ، ܐܗܐ ܟܬܒܐ ܕܟܡܐ ܝܠܗ ܩܕ ܒܟܬܒܘܬܘܢ ܐܚܢܘܟܘܢ؟ ܐܗܐ ܟܬܒܐ ܩܕܡܝܐ ܝܠܗ. ܐܗܐ ܟܬܒܐ ܩܕܡܝܐ ܝܠܗ. ܟܬܒܐ ܩܕܡܝܐ ܝܠܗ. ܘܒܚܝܠܐ ܕܐܠܗܐ ܚܙܚ ܟܬܒ̈ܐ ܐܚܪ̈ܢܐ ܩܕ ܐܬܝ، ܐܝܢܐ ܐܗܐ ܓܪܓ ܕܘܙܘܬܐ، ܒܢܝ̈ ܐܘܡܬܢ، ܐܗܐ ܚܕ ܡܬܚܐ ܥܕܢܐ ܝܗܒܚ ܠܗܘܢ ܩܕ ܙܒܢܝ ܠܗ، ܩܪܝ ܠܗ، ܘܒܚܝܢܐ ܟܐ ܡܨܝ ܬܠܝܦܘܢ ܥܒܕܝ ܩܐ ܕܝܢ ܠܐܟܐ، ܗܪ ܡܢ ܓܢܘܟܘܢ ܗܡܙܡܝ ܩܕ ܡܢܬܐ ܛܥܢܝ ܩܕ ܐܗܐ ܟܬܒܐ ܙܒܝܢܘܢ ܩܕ ܩܪܝܘܢ، ܘܟܡܐ ܚܕܝܐ ܝܢܐ ܒܝܗ، ܩܕ ܗܘܝ ܠܘܟ ܗܝ جرأة ܟܬܒܐ ܬܪܝ ܡܨܬ publish ܥܒܕܬ. ܕܘܙ ܝܠܗ. ܟܠ ܐܢ ܩܕ ܓܘ Facebook ܩܐ ܕܝܝ ܐܡܝܪܝ ܝܢܐ ܒܘܬ ܕܐܗܐ ܟܬܒܐ، ܛܥܢܢ ܡܢܬܐ ܗܘܝܢܐ ܩܕ ܐܗܐ ܟܬܝܒܘܢ، ܐܢܐ ܡܢ ܟܠ ܛܥܢܢ ܡܢܬܐ ܝܘܢ، ܡܢ ܟܠ ܕܐܢ ܙܒܝܢܘܢ ܛܥܢܢ ܡܢܬܐ ܝܘܢ. ܗܘ ܡܢܕܝ ܩܕ ܩܐ ܕܝܝ ܪܒܐ ܐܢܢܩܝܐ ܝܠܗ ܩܕ ܐܗܐ ܟܬܒܐ ܠܐ ܐܢܓܚ ܦܐܫ ܙܒܝܢܐ، ܐܝܢܐ ܦܐܫ ܩܪܝܐ، ܘܓܘ ܕܗܝ ܥܕܢܐ ܬܚܡܢܝܬܘܟܘܢ ܫܡܥܢ ܠܗܘܢ، review ܝܘܟܘܢ ܓܘ Amazon ܚܙܢ ܠܗܘܢ، ܟܘܢ ܐܢܝ ܒܝܣ ܗܘܝܢܐ ܐܢܝ reviews، ܩܕ ܐܢܫ̈ܐ ܐܚܪ̈ܢܐ ܒܘܫ ܪܒܐ ܚܙܝ ܠܗ ܐܗܐ ܟܬܒܐ، ܢܘܟܪ̈ܝܐ ܐܙܠܝ ܙܒܢܝ ܠܗ. ܐܗܐ ܚܕ fiction ܝܠܗ، ܚܕ ܕܐܢܐ historic fictions. ܪܒܐ ܐܢ ܐܢܫ̈ܐ ܩܕ ܐܡܪܝܟܝ̈ܐ، ܐܢܓܠܣܢܝ̈ܐ، ܐܢ English ܩܪܝ، ܩܕ ܠܐ ܝܢܐ ܐܬܘܪ̈ܝܐ، ܩܕ fiction ܚܘܫܒ ܟܬܝܐ، ܡܢ ܕܐܗܐ ܟܬܒܐ ܪܒܐ ܚܘܫܒ ܬܬܝܐ. ܐܢ ܗܘܝ ܟܪܣܛܝܢܝ ܓܘ ܕܐܗܐ ܐܬܪܐ، ܒܘܫ ܪܒܐ ܚܘܫܒ ܬܬܝܐ ܡܢ ܕܐܗܐ ܟܬܒܐ. ܡܝܩܪܐ ܐܡܝܪ، ܐܢܐ ܐܚܟܝ ܒܥܝܢ ܗܘܐ ܚܕ ܐܝܟ ܓܪܒܬܐ ܗܘܝܐ ܗܘܐ، ܐܢ ܡܨܚ ܗܘܐ ܬܠܝܦܘܢ ܡܬܚ ܗܘܐ ܠܗ ܥܠ ܫܘܝܫܐ، ܩܕ ܒܠܟܐ ܕܐܝܬܢ ܐܢܫ̈ܐ ܡܨܝ ܗܘܝ ܠܗܘܢ ܒܘܩܪܐ ܡܢܘܟܘܢ، ܐܢ ܝܠܗ ܐܢ ܡܨܝܬܘܢ ܬܠܝܦܘܢ ܡܬܝܬܘܢ ܠܗ ܐܕܝܟܐ website ܕܡܝܩܪܐ ܐܡܝܪ ܡܬܘܝܐ ܝܬܘܢ، at least ܬܠܝܦܘܢ ܕܝܢ ܕܡܬܝܡܘܢ ܠܗ. ܒܥܝܬ ܫܕܪ ܝܠ̈ܐ ܐܙܠܝ shopping، ܐܙܠܝ. ܒܢܘܢ̈ܐ ܡܘܚܒ̈ܐ، ܐܚܟܝ ܐܢܐ ܒܥܝܢ ܬܢܘܢ ܩܕ Steve ܠܐܟܐ ܡܪܘܐ ܓܪܝ ܫܕܪ ܠܡܕܐ ܡܢܝ ܐܗܐ telephone number ܡܝܠܗ ܡܢ ܐܝܟܐ. ܡܢ Home Depot ܒܥܝ ܒܫܩܠܐ، ܒܚܙܝܬ ܡܘ ܝܠܗ ܒܥܒܕܐ ܒܪܫܝ ܝܠܐ. ܐܢܐ ܠܐ ܡܘܕܐ، ܒܚܫܒܬ ܫܒܩܚ ܠܗ ܝܢ fire ܥܒܕܚ ܠܗ ܡܢ ܫܘܠܐ؟ ܠܐ، ܨܦܝܝ ܝܠܐ ܝܠܗ. ܨܦܝܝ ܝܠܐ. ܗܐ، ܪܒܐ ܨܦܝܝ ܝܠܐ ܝܠܗ. ܠܐ ܡܘܕܐ، ܡܪܐ website ܡܘܚܙܝ ܗܘܐ ܠܓܕܐ، ܪܒܐ ܨܦܝܝ ܝܠܐ ܝܠܗ. ܗܠ ܕܝܪܢ ܐܢܬ ܕܡܚܙܘ ܗܘܐ ܠܘܟ ܒܘܫ ܒܫ. ܒܢܘܢ̈ܐ ܡܘܚܒ̈ܐ، ܬܠܝܦܘܢ ܬܡܐ ܝܠܗ، ܐܢ ܡܚܘܒܐ ܝܬܘܢ ܐܝܬܠܘܟܘܢ ܒܘܩܪ̈ܐ، ܦܪܨܘܦܐܝܬ ܕܝܬܘܢ ܡܢ ܡܝܩܪܐ ܥܡܪ، ܝܢ ܟܠ ܒܘܩܪܐ ܐܚܪܢܐ ܕܗܘܝ ܠܘܟܘܢ، ܐܚܢܢ ܠܐܟܐ ܝܘܚ، ܓܘܒܚ ܠܘܟܘܢ. ܐܢܐ ܕܘܙܘܬܐ ܪܒܐ ܓܢܝ ܟܐ ܡܚܒܢ ܩܕ ܟܠ ܚܕ ܡܢܕܝ ܥܕܢܐ ܕܐܗܐ ܐܢܐ ܚܙܢ ܓܘ shelf ܕܚܕ ܕܘܟܬܐ ܕܘܢܐ ܙܒܘܢܗ، ܐܗܐ ܫܟܠܐ ܕܩܕ ܚܙܢ ܗܪ ܐܗܐ ܒܣ ܝܠܗ. ܕܘܙ ܝܠܗ. ܝܥܢܝ ܟܘܡܐ ܕܗܘܝܐ ܝܠܗ ܒܐܬܝܐ ܝܠܗ ܥܠ ܬܫܥܝܬܐ ܕܝܝ، ܘܥܝܢܬܝ ܕܘܙܘܬܐ ܒܚܕܝܐ ܝܢܐ. ܕܘܙ ܝܠܗ. ܪܝܢܐ ܕܐܢܫܐ ܒܚܕܝܐ ܝܢܐ، ܥܕܢܐ ܚܕ ܡܢܕܝ ܒܚܙܝܐ ܝܘܚ ܐܚܢܢ. ܐܢܐ ܪܒܐ ܥܕܢܬ̈ܐ ܗܘܝܬ ܠܗ ܓܘ ܐܬܢܒܝܠ ܝܢܐ ܒܛܪܝܐ، ܚܕ ܡܢܕܝ ܡܢ ܪܚܩܐ ܚܙܝܐ ܝܘܢ ܕܡܝܐ ܥܠ ܟܘܟܒܐ ܕܝܢ. ܩܘܝܐ ܟܐܙܢ ܐܚܟܝ ܟܡܛܢ ܩܕ ܚܙܢ ܝܠܗ ܟܘܟܒܐ ܝܢ ܠܐ. ܐܝܬ ܣܗܡܐ ܙܘܕܐ ܥܕܢܬ̈ܐ ܗܝ ܝܠܗ ܟܘܟܒܐ ܕܓܢܢ، ܩܕ ܒܢܝ̈ ܐܘܡܬܢ ܟܐ ܡܦܠܚܝ ܥܠ ܐܬܢܒܝܠܐ. ܕܘܙ ܝܠܗ. ܐܢܐ ܓܢܝ ܐܝܬܠܝ ܪܒܐ، ܐܝܬܠܝ ܟܡܐ ܥܕܢܐ ܟܠ ܒܝܬܐ ܕܝܢ ܟܠܢ ܐܝܬܠܢ ܬܪܝ، ܝܥܢܝ ܚܕ ܩܕܡܝܬܐ ܕܐܬܢܒܝܠ، ܚܕ ܥܕܢܐ ܕܒܪܝܬܐ ܓܪܝ، ܬܪܝ ܥܕܢܐ ܫܘܝܫܬܐ ܩܕܡܝܐ ܒܪܝܐ ܓܪܝ ܗܘܝ ܠܢ ܐܚܢܢ. ܕܘܙ ܝܠܗ. ܐܕܝܘܡ ܒܚܫܒܢ ܐܬܢܒܝܠ ܕܝܘܟ ܒܫܩܠܚ ܬܪܝ ܥܕܢܐ. ܡܢ ܣܪܓܘܢ ܒܪܘܢܝ ܒܫܩܠܚ ܬܪܝ ܥܕܢܐ. Very good. ܗܕܟܐ ܒܬ ܥܒܕܚ، of course. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܘܡ ܐܚܢܢ ܣܥܬ ܕ8، ܝܥܢܝ ܚܕ 20 دقيقة ܐܚܪܢܐ، ܒܫܒܩܚ ܠܗ ܐܗܐ ܚܘܪܙܢ ܗܠ ܕܗܝ ܥܕܢܐ ܒܬ ܗܘܚ ܥܡܘܟܘܢ. ܡܢ ܒܬܪ ܣܥܬ ܕ8 ܐܝܬܠܢ ܚܕ ܥܕܢܐ interview ܥܒܝܕܐ ܝܘܚ ܡܢ ܬܪܝ ܥܕܢܐ، ܕܘܙܘܬܐ ܠܐ ܡܨܢ ܫܡܐ ܝܗܒܢ، ܟܡܐ ܟܐ ܡܚܒܢ ܠܗܘܢ ܐܢܝ ܐܢܫ̈ܐ ܕܩܕ ܦܘܠܚܢܐ ܝܢܐ ܩܐ ܐܘܡܬܐ ܕܝܢ، especially ܐܢܝ ܬܪܝ، Rosemary ܘAlan، ܩܕ ܚܝܫܐ ܗܘܐ ܓܘ United Nations، ܓܘ Geneva، ܘܫܘܠܢ̈ܐ ܕܩܕ ܥܒܝܕܐ ܗܘܐ، ܥܕܢܐ ܕܩܕ ܡܘܬܒܐ ܗܘܐ ܬܡܐ، ܘܣܪܝ ܡܢ ܗܘܝܐ ܝܢܐ ܬܡܐ ܩܕ ܕܘܙܘܬܐ ܟܟܚܐ ܗܘܝܐ ܝܠܗ، ܘܡܢ ܪܒܐ ܪܒܐ ܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܐܝܬ ܗܘܐ ܠܗܘܢ ܫܘܦܐ ܓܘ، ܡܘܓܟܬܢܝ، ܓܘ ܕܐܢܝ government ܕܐܝܟܐ ܕܘܢܝܐ ܒܚܙܝܐ ܝܘܚ ܬܡܐ ܐܝܬܢ، ܥܕܢܐ ܡܘܬܒܐ ܘܡܘܕܝܢܐ ܝܢܐ، ܘܒܙܐ ܐܝ report ܡܝܘܢܐ ܩܬܘܟܘܢ ܩܐ ܣܥܬ ܕ8، ܣܦܪܝܬܘܢ ܥܠܗ ܡܢ ܒܬܪ ܚܘܪܙܐ ܕܝܝ ܡܢ ܡܝܩܪܐ ܥܡܪ. ܐܢܐ ܒܚܫܒܢ ܚܕ ܥܕܢܐ ܟܪܝܬܐ ܡܢܝܚܬܐ ܫܩܠܚ، ܘܕܥܪܚ ܩܐ ܦܝܫܢ̈ܐ ܕܚܘܪܙܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܦܘܫܘܢ ܥܡܢ ܩܐ ܡܬܚܐ ܕܟܡܐ دقيقة. ܒܣܝܡܐ ܪܒܐ. ܫܒܘܩ ܦܨܚܐ ܝܡܘܟ ܕܐܝܬܠܗ ܫܛܪܢܐ ܕܡܒܝܫܐ ܡܦܨܐ ܠܗ. ܡܚܝ، ܫܒܘܩ ܝܕܥܬ ܕܐܝܬܠܗ ܒܪܘܢܐ ܫܪܝܪܐ ܕܒܥܝܢ̈ܐ ܒܚܘܐ ܠܗ. ܙܪܥܝ، ܕܡܓܝܢܐ ܐܪܥܘܟ ܡܒܝܒܠܐ ܕܢܝܣܢ̈ܐ ܘܙܝܢܘܟ ܒܚܡܐ ܠܗ. ܘܐܢ ܨܗܝܐ ܪܘܚܘܟ ܠܐܬܘܪܝܘܬܐ ܚܒܘܪ ܒܡܫܬܐ ܠܗ. ܕܪܝ، ܕܪܝ ܘܠܐ ܟܠܝ. ܕܪܝ، ܫܒܘܩ ܦܨܚܐ ܝܡܐ، ܕܐܝܬܠܗ ܫܦܝܪܐ، ܒܝܫܐ ܡܦܨܐ ܠܗ. ܡܚܝ، ܒܪܘܢܐ ܫܪܝܪܐ ܒܥܝܢ̈ܐ ܒܚܘܐ ܠܗ. ܙܪܝܥ ܕܡܓܝܢܐ ܐܪܥܐ ܕܪܘܝ ܝܪܩܐ ܒܒܠܐ ܕܢܝܣܢ، ܘܙܝܢܘܟ ܡܚܡܐ ܠܗ. ܘܫܬܝ ܘܢܨܗܝܐ ܪܘܚܐ ܠܐܘܡܬܢܝܘܬܐ، ܚܒܘܪ ܡܫܬܐ ܠܗ. ܐܚܢܢ ܒܩܝܡܚ ܚܕܐ ܓܗܐ ܐܚܪܬܐ. ܐܚܢܢ ܒܡܝܬܚ ܚܕܐ ܓܗܐ ܐܚܪܬܐ. ܫܪܪܚ ܐܘܡܬܢ ܝܠܗ ܐܬܘܪ ܚܕܐ ܓܗܐ ܐܚܪܬܐ. ܕܡܙܒܛܚ ܐܬܪܢ ܝܠܗ ܐܫܘܪ ܚܕܐ ܓܗܐ ܐܚܪܬܐ. ܠܐ ܦܫܡܬ ܠܢܝܢܘܐ ܐܢ ܦܝܫܐ ܫܦܝܚܬܐ ܡܢܗ ܩܝܡܬܐ. ܟܠ ܚܕ ܡܢܢ ܝܠܗ ܠܐ ܡܣܘ ܓܘ ܕܐܗܐ ܐܘܡܬܐ. ܚܪܘܙ ܐܬܘܪ ܕܪܝܡܐ ܪܦܪܦܐ ܥܠܘܠ ܘܡܨܠܝ ܠܕܗܝ ܩܘܡܬܐ. ܗܐ ܐܘܡܬܢ ܐܕܝܘܡ ܒܝܘܟܘܢ ܓܒܪ̈ܐ ܒܬ ܦܝܫܐ ܢܛܝܪܬܐ. ܚܪܘܙ ܐܬܘܪ ܪܡܐ ܥܠܘܠ ܓܘ ܫܡܝܐ ܘܡܨܠܝ ܠܕܗܝ ܩܘܡܬܐ. ܗܐ ܐܘܡܬܢ ܐܕܝܘܡ ܒܝܘܟܘܢ ܓܒܪ̈ܐ ܒܬ ܦܝܫܐ ܢܛܝܪܬܐ. ܠܐ ܠܐ ܝܘܚ ܡܝ̈ܬܐ، ܗܠܐ ܒܚܝܐ ܝܘܚ، ܡܥܡܕܬܐ ܕܡܫܝܚܐ ܕܐܟܝ ܝܘܬܪܢ، ܠܟܠ ܕܝܬܢ ܘܠܝܬܢ ܫܒܩܚ ܠܗ ܦܬܝܚܐ. ܥܕܢܐ ܝܠܗ ܕܐܕܝܘܡ ܕܡܕܥܬ ܠܕܘܢܝܐ ܕܠܝܬ ܡܝܬܐ ܘܕܒܝܚܐ. ܫܩܘܠ ܙܝܢܐ ܒܐܝܕܘܟ ܘܡܙܝܕ ܠܗ ܫܘܦܪܘܟ ܝܐ ܢܦܫܐ ܕܒܝܚܐ. ܥܕܢܐ ܝܠܗ ܕܐܕܝܘܡ ܕܡܕܥܬ ܠܕܘܢܝܐ ܕܠܝܬ ܡܝܬܐ ܘܕܒܝܚܐ. ܫܩܘܠ ܙܝܢܐ ܒܐܝܕܘܟ ܘܡܙܝܕ ܠܗ ܫܘܦܪܘܟ ܝܐ ܢܦܫܐ ܕܒܝܚܐ. ܫܡܥܝ ܒܪܩܠܐ ܕܐܘܡܬܐ ܕܠܐ ܩܛܠܐ ܘܦܪܡܢ، ܡܨܝ ܠܗܘܢ ܕܡܟܠܝ ܠܗ. ܚܙܝ ܥܠ ܒܢܘܢ̈ܐ ܕܐܘܡܬܐ ܕܡܢ ܕܪܐ ܠܕܪܐ ܠܐ ܩܡ ܫܒܩܝ ܠܗ. ܕܪܝ ܫܠܡܐ ܠܡܬܘ̈ܬܢ ܘܥܠ ܢܝܢܘܐ ܘܚܒܘܪ ܙܡܪܬܝ ܡܡܛܝ ܠܗ. ܝܐ ܬܕܘܡܬܐ ܠܒܢܘܢ̈ܐ ܘܛܢܢ̈ܐ ܪܘܫܝ ܒܛܥܢܝ ܠܗ. ܡܘܚܒ̈ܐ، ܗܘܝܬܘܢ ܒܣܝܡ̈ܐ ܟܠܝܠܘܟܘܢ ܥܡܢ. ܐܕܝܐ ܩܐ ܚܫܬܐ ܕܠܩܕܡܐ ܒܕܐܗܐ ܚܘܪܙܐ، ܕܘܙܘܬܐ ܐܢܐ ܓܘ ܕܐܗܐ ܡܬܚܐ ܕܩܕ ܥܠ ܕܐܗܐ ܡܘܓܟܬܢܝ ܚܕ ܡܢܝܚܬܐ ܚܫܠܢ، ܓܫܘܩܢ ܗܘܐ ܥܠ ܦܬܐ ܕܐܗܐ ܟܬܒܐ، ܘܚܕ ܡܢܕܝ ܪܒܐ ܐܢܢܩܝܐ ܚܙܐ ܠܝ. ܒܠܟܐ ܩܕܡܝܬܐ ܐܢܫ̈ܐ ܓܫܘܩ ܠܗ ܒܝܗ، ܒܠܟܐ ܟܡܐ ܓܗ̈ܐ ܓܫܩܚ ܠܐ ܦܪܡܝܚ. ܐܝܢܐ ܚܕ ܒܚܕ، ܐܕܝ ܩܕ ܟܬܒܢ̈ܐ ܕܐܗܐ ܟܬܒܐ ܕܦܢܝ ܟܠܝ ܗܘܘ ܠܐܟܐ، ܒܘܩܪܝ ܐܡܝܪܝ ܡܥܢܝܐ ܕܐܗܐ cover ܠܐܟܐ ܡܘܕܝ ܝܠܗ ܩܕ ܨܠܝܒܐ، ܐܝܢܐ ܟܘܟܒܐ ܕܐܬܘܪ ܬܡܐ، ܘܐܢܝ ܐܢܫ̈ܐ ܠܐܟܐ ܡܘܕܝ ܝܢܐ ܒܥܒܕܐ، ܝܥܢܝ ܐܗܐ ܚܕ ܕܐܢܐ ܥܣܟܪܝܐ ܝܠܗ ܩܕ ܗܘܐ ܠܗ ܒܪܝܟܐ. ܘܐܕܝܐ ܒܥܝܢ ܡܢܘܟܘܢ ܫܡܥܢ ܘܒܙܐ ܩܐ ܒܢܝ̈ ܐܘܡܬܢ ܡܕܥܝܬܘܢ ܐܗܐ ܡܥܢܝܘܗ ܡܘܕܝ ܝܠܗ، ܐܗܐ ܨܠܝܒܐ ܘܟܘܟܒܐ ܩܕ ܥܠܘܗ ܝܠܗ. ܪܒܐ ܨܦܝܝ ܒܘܩܪܐ ܒܘܩܪܘܟ، ܡܝܩܪܐ ܢܝܢܘܣ. ܐܗܐ design ܕܐܗܐ ܟܬܒܐ، ܐܗܐ ܫܟܠܐ ܐܢ ܥܕܢܐ ܕܥܒܕܘܢ ܗܘܐ، ܐܗܐ ܪܒܐ ܬܚܡܢܬܐ ܫܩܝܠܐ ܝܠܗ. ܘܐܢ ܓܫܩܝܬܘܢ، ܨܠܝܒܐ ܝܠܗ ܘܚܕ ܣܪܒܙ، ܚܕ ܥܣܟܪܝܐ ܒܪܝܟܐ ܝܠܗ ܩܡ ܨܠܝܒܐ ܘܒܚܙܝܐ ܝܬܘܢ ܐܬܐ ܕܝܢ، ܒܝܕܓܐ ܕܝܢ، ܥܠ ܨܠܝܒܐ. ܡܥܢܝܐ ܕܝܝ ܒܕܐܗܐ ܝܗܘܐ، ܐܝܟ ܗܝܡܢܘܬܢ ܡܫܝܚܝܬܐ، ܐܚܢܢ ܒܝܕܥܝܐ ܝܘܚ ܩܕ ܟܠ ܚܕ ܫܪܝܪܐ ܩܕ ܦܐܫ ܡܚܝܐ ܥܠ ܙܩܝܦܐ ܒܬ ܩܡ. ܝܥܢܝ ܠܐ ܡܬ، ܘܐܢ ܩܛܠܝ ܠܗ ܕܐ ܡܢܕܪܫ ܒܩܡ، ܡܢܕܪܫ ܒܚܝܐ، ܚܝܘܬܐ ܒܬ ܗܘܝܐ ܒܝܗ. ܐܕܝܘܡ ܝܘܡܐ ܡܠܬ ܕܝܢ، ܐܬܪܐ ܕܝܢ، ܫܪܝܪܬܐ ܦܝܫܬܐ ܝܠܗ ܡܚܝܬܐ ܥܠ ܙܩܝܦܐ. ܘܓܪܝܫܘܢ ܕܘܙ ܬܡܐ ܥܠ ܙܩܝܦܐ، ܩܕ ܡܚܙܢ ܩܕ ܐܝܬܠܢ ܗܝܒܝ ܘܗܝܡܢܘܬܐ، ܩܕ ܟܘܢ ܡܠܬ ܕܝܢ، ܐܢܫ̈ܐ ܕܝܢ ܫܪܝܪ̈ܐ ܝܢܐ، ܐܬܪܐ ܕܝܢ ܫܪܝܪܐ ܗܘܝܐ ܝܠܗ، ܐܕܝܘܡ ܝܘܡܐ ܥܠ ܙܩܝܦܐ ܦܝܫܐ ܝܠܗ ܡܚܝܐ، ܐܝܬܠܢ ܗܝܒܝ ܘܗܝܡܢܘܬܐ ܩܕ ܡܠܬ ܕܝܢ، ܐܘܡܬܐ ܕܝܢ ܒܩܝܡܐ. ܐܝܢܐ ܗܪ ܓܘ ܕܗܝ ܥܕܢܐ ܕܐ ܡܚܙܘܝܢ ܩܕ ܐܚܢܢ ܐܝܟ ܚܕ ܕܐܢܐ ܥܣܟܪܝܐ، ܐܝܟ ܚܕ ܕܐܢܐ ܣܪܒܙ، ܟܠ ܚܕ ܡܢ ܕܝܢ، ܡܠܬ ܕܝܢ، ܓܪܓ ܗܘܐ ܐܝܟ ܚܕ ܕܐܢܐ ܣܪܒܙ ܩܐ ܐܘܡܬܗ، ܩܐ ܡܠܬܗ، ܓܘ ܟܠ ܚܕ ܫܘܠܐ ܕܩܕ ܟܡܙ ܥܒܕ. ܐܝܢܐ ܒܪܝܟܚ ܩܡ ܨܠܝܒܢ ܘܒܪܝܟܚ ܩܡ ܗܝܡܢܘܬܢ ܘܩܡ ܐܘܡܬܢܝܘܬܢ. ܐܢ ܐܗܐ ܫܘܠܐ ܠܐ ܥܒܕܚ ܠܗ، ܐܢ ܠܐ ܗܘܚ ܒܪܝܟܐ، ܗܝܟ ܥܕܢܐ ܐܘܡܬܢܝܘܬܢ ܠܐ ܩܝܡܐ، ܗܝܡܢܘܬܢ ܕܐܟ ܐܢܐ ܬܚܡܢܬܝ ܝܠܗ ܪܒܐ ܐܢܢܩܝܬܐ ܠܐ ܗܘܝܐ ܩܐ ܕܝܗ. ܒܠܐ ܐܡܪ ܪܒܐ ܐܗܐ ܚܕ ܫܟܠܐ ܝܠܗ ܟܠ ܚܕ ܒܚܕ ܥܝܢܐ ܚܙܐ ܠܗ، ܒܠܟܐ ܕܠܐ ܐܗܐ philosophy ܕܒܪ ܚܨܗ ܩܕ ܐܚܬܘܢ ܬܘܚܡܢܬܘܢ ܗܘܐ ܪܒܐ ܫܦܝܪܬܐ ܝܠܗ. ܕܘܙܘܬܐ ܐܢ ܟܠ ܚܕ ܡܢܢ، ܐܢ ܩܕ ܝܢܐ ܪܒܐ ܪܒܐ ܐܘܡܬܢܝ̈ܐ، ܝܢ ܝܢܐ ܪܒܐ ܪܒܐ ܗܡܢܢ̈ܐ، ܐܢ ܐܢܝ ܐܗܐ ܫܟܠܐ ܩܕ ܐܚܬܘܢ ܡܚܙܘܝܐ ܝܬܘܢ ܚܙܐ ܠܗ، ܐܢܐ ܒܚܫܒܢ ܝܠܗ ܚܕ ܦܨܘܠܬܐ ܚܫܬܐ ܕܠܩܕܡܐ ܩܐ ܚܐܪܘܬܢ، ܩܐ ܐܘܡܬܢ ܙܕܩܢ ܫܩܠܬܐ. ܗܝ ܥܕܢܬܐ ܚܝܠܢ ܒܘܫ ܒܙܝܕ، ܒܝܕܥܝܐ ܝܘܚ ܩܕ ܗܘ ܐܘܡܬܢܝܐ ܓܪܓ ܐܗܐ ܗܝܡܢܘܬܐ ܗܘܝܐ ܠܗ، ܘܗܘ ܗܡܢܢܐ ܓܪܓ ܐܗܐ ܗܝܡܢܘܬܐ ܗܘܝܐ ܠܗ ܩܕ ܝܠܗ ܐܘܡܬܢܝܐ، ܝܥܢܝ ܩܐ ܐܘܡܬܗ ܗܘܐ ܦܘܠܚܢܐ. ܐܢܝ ܬܪܝ ܚܝܠܘ̈ܬܐ ܗܝ ܥܕܢܐ ܓܡܥܝ ܥܠ ܐܘܕܠܐ ܓܘ ܦܓܪܐ ܕܚܕ ܒܪܢܫܐ، ܗܝ ܥܕܢܬܐ ܟܡܝܠ ܦܓܪܐ ܕܒܪܢܫܐ ܗܘܝܐ ܝܠܗ. ܩܐ ܒܘܬ ܕܐܗܐ ܝܠܗ ܐܚܢܢ، ܗܠ ܕܗܝ ܥܕܢܬܐ ܕܩܕ ܪܒܐ ܪܒܐ ܫܚܝܢܐ ܐܘܡܬܢܝ̈ܐ ܝܘܚ، ܝܢ ܪܒܐ ܪܒܐ ܫܚܝܢܐ ܗܡܢܢ̈ܐ ܝܘܚ، ܬܪܘܢ ܠܝܬܠܢ ܗܘ ܚܝܠܐ ܩܕ ܡܨܚ ܐܗܐ ܫܘܠܐ ܥܒܕܚ ܠܗ. ܐܝܢܐ ܐܢ ܟܠܢ ܗܘܚ ܕܘܙܘܬܐ ܝܕܥܚ ܐܢ ܗܝܝܘܬܢ ܐܝܟ ܐܬܘܪܝܘܬܐ ܠܐ ܝܠܗ، ܒܣ ܐܗܐ ܗܝܡܢܘܬܢ ܡܐ ܒܥܝܐ ܗܘܝܐ ܠܗ. ܒܣ ܐܚܢܢ ܐܢ ܠܐ ܝܘܚ، ܗܝܡܢܘܬܢ ܕܐ ܚܫܬܐ ܝܠܗ. ܒܣ ܐܚܢܢ ܓܪܓ ܬܡܐ ܗܘܝܐ ܠܢ ܐܗܐ ܦܪܡܝܬܐ ܩܐ ܐܘܕܠܐ، ܩܕ ܩܒܠܚ ܩܐ ܐܘܕܠܐ، ܒܥܝܚ ܩܐ ܐܘܕܠܐ. ܐܗܐ ܡܢܕܝ ܕܩܕ ܬܘܢܝ ܠܘܟ ܕܘܙܘܬܐ ܚܕ ܡܢܕܝ ܪܒܐ ܛܝܡܢܐ ܗܘܐ، ܩܕ ܕܘܙܘܬܐ ܐܢܐ ܓܘ ܚܝܘܬܐ ܕܓܢܝ ܥܒܕ ܒܣܝܡܐ ܚܕ ܗܝܪܬܐ ܗܘܝܐ ܠܗ ܩܬܝ، ܩܕ ܒܘܫ ܣܙܓܪܬܐ ܗܘܝܐ ܠܝ ܡܢ ܓܘ ܕܚܝܘܬܝ. ܩܕ ܗܝܡܢܘܬܢ ܐܗܐ ܝܠܗ ܟܠ ܚܕ ܗܘܐ ܥܠ ܙܩܝܦܐ ܡܚܝܐ ܒܬ ܩܐܡ ܐܚܪܢܐ. ܕܐܟܝ ܒܚܙܝܐ ܝܘܚ ܡܢ ܒܬܪ 2000 ܫܢ̈ܐ ܐܚܢܢ ܐܚܪܢܐ، ܥܐܕܐ ܕܩܝܡܐ ܕܡܪܢ ܒܕܒܩܐ ܝܘܚ، ܘܫܡܘܬܐ ܡܘܬܒܐ ܝܘܚ ܥܐܕܐ ܓܘܪܐ. ܒܣ ܐܗܐ، ܥܕܢܐ ܕܐܬܐ ܕܝܢ ܗܘܝܐ ܝܠܗ ܡܚܝܬܐ ܥܠ ܙܩܝܦܐ، ܒܣ ܝܥܢܝ ܒܫܪܝܪܘܬܐ ܐܚܢܢ ܡܚܝܢ ܝܢ ܥܠ ܙܩܝܦܐ. ܘܝܠܗ ܩܕ ܐܬܘܪ ܒܬ ܩܝܡܐ. ܗܝ، ܐܢܐ ܗܝܒܝ ܥܠ ܕܐܝܐ ܐܝܬܠܝ ܘܬܪܝ ܓܒܢ̈ܐ ܐܝܬܠܢ ܐܚܪܢܐ، ܐܚܢܢ ܓܫܘܩܚ مثلا ܗܡ ܐܘܡܬܢ ܝܠܗ ܗܡ ܥܕܬܢ ܝܠܗ، ܝܥܢܝ ܥܕܬܢ ܡܥܢܝܐ ܝܠܗ ܗܝܡܢܘܬܢ ܝܠܗ، ܠܐ ܐܝܬܘܝ̈ܐ ܦܪ̈ܝܫܐ، ܐܝܢܐ ܚܕ ܗܝܡܢܘܬܐ. ܗܝܡܢܘܬܢ ܘܐܘܡܬܢ. ܘܪܒܐ، ܝܥܢܝ ܚܕ ܡܢܕܝ ܝܠܗ ܪܒܐ، ܚܕ ܡܢܕܝ ܫܪܝܪܐ ܝܠܗ، ܩܕ ܐܢ ܗܡܘܢܚ ܩܕ ܐܠܗܐ ܒܪܝܢ ܝܠܗ، ܥܕܢܐ ܕܐܠܗܐ ܒܪܝܢ ܝܠܗ، ܩܐ ܕܝܢ ܒܪܝܐ ܝܠܗ ܐܬܘܪ̈ܝܐ. ܐܚܢܢ ܠܐ ܝܘܚ ܬܝܒܐ ܘܓܘ ܕܐܗܐ ܡܣܠܐ ܗܘܝܢ ܠܗ ܚܕ ܗܡܙܡܬܐ، ܚܕ ܬܢܝܬܐ، ܩܕ ܡܘ ܒܥܝܚ ܥܒܕܚ. ܐܢ ܐܕܝܘܡ ܝܘܡܐ ܐܠܗܐ ܒܪܝܢ ܠܗ ܐܬܘܪ̈ܝܐ، ܝܠܗ ܩܕ ܐܚܢܢ ܡܨܚ ܩܐ ܐܘܡܬܐ ܕܓܢܢ ܥܒܕܚ، ܐܘܡܬܐ ܕܓܢܢ ܓܪܘܣܚ ܠܗ، ܗܝܪܚ ܩܐ ܐܘܡܬܐ ܕܓܢܢ. ܙܘܪܙܐ ܝܠܗ ܐܝܟ ܚܕ ܕܐܢܐ group، ܚܕ ܕܐܢܐ team. ܐܝܬܐ ܐܚܢܢ ܐܢ ܗܘܝ ܠܢ ܗܝܡܢܘܬܐ ܚܝܠܢܬܐ، ܓܪܓ ܗܘܚ ܪܒܐ ܐܘܡܬܢܝ̈ܐ ܚܝܠܢ̈ܐ. ܐܝܟ ܓܘ ܟܬܒܐ ܩܕܝܫܐ ܒܐܡܪܐ ܝܢܐ، ܒܐܡܪܐ، ܗܝܡܢܘܬܘܟ ܓܪܓ ܒܐܥܡܠܘܟ ܦܝܫܐ ܡܘܚܙܝܬܐ. ܐܚܢܢ ܠܐ ܡܨܚ ܐܢܓܚ ܬܢܚ ܗܝܡܢܘܬܐ ܐܝܬܠܢ، ܐܝܢܐ ܥܕܢܐ ܕܐܘܡܬܢ ܒܐܬܝܐ ܝܠܗ ܩܕܡܝܐ ܗܝܟ ܫܘܠܐ ܩܬܘܗ ܠܐ ܥܒܕܚ. ܐܕܝܘܡ ܒܚܙܝܐ ܝܘܚ ܐܝܬܠܢ ܚܕ ܣܗܡܐ ܡܢ ܒܢܝ̈ ܐܘܡܬܢ ܠܐ ܒܓܢܗܐ ܒܐܝܕܐ ܕܪܒܝܗܝ̈ܐ ܦܠܛܐ ܝܠܗ، ܘܒܚܙܝܐ ܝܘܚ ܟܡܐ ܕܨܠܘܬܐ ܨܠܚ، ܗܝܟ ܡܢܕܝ ܠܐ ܗܘܝܐ ܐܢ ܥܡܠ ܠܐ ܝܗܒ ܪܚܨܐ. ܨܠܘܝܬ̈ܐ ܕܕܘܢܝܐ ܟܐ ܡܨܚ ܨܠܚ ܠܗܘܢ، ܟܐ ܡܨ ܩܕܝܫܘܬܐ ܕܦܦܐ ܨܠܘܬܐ ܨܠܐ ܩܬܗ، ܦܛܪܝܪܟܐ ܕܓܢܢ ܟܐ ܡܨ ܨܠܘܬܐ ܨܠܐ ܩܬܗ، ܘܟܠ ܚܕ ܡܫܝܚܝܐ ܓܘ ܕܐܗܐ ܕܘܢܝܐ ܨܠܘܬܐ ܨܠܐ ܩܬܗ. ܐܝܢܐ ܥܡܠ ܠܝܬܢ، ܠܐ ܒܪܝܐ. ܐܢܝ ܐܢܫ̈ܐ، ܐܢ ܐܚܢܢ ܗܘܝ ܗܘܐ ܠܢ ܚܝܠܐ ܩܕ ܡܨܚ ܗܘܐ ܢܛܪܚ ܗܘܐ ܓܢܢ، ܒܬ ܦܪܩܚ ܗܘܐ ܠܗܘܢ ܡܢ ܐܝܕܐ، ܠܐ ܢܦܠܝ ܗܘܐ ܓܘ ܐܝܕܐ ܕܐܢܝ ܩܕܡܝܬܐ، ܘܐܢ ܗܘܝ ܗܘܐ ܦܝܠܐ ܕܐ ܟܐ ܡܨܚ ܗܘܐ ܦܪܩܚ ܗܘܐ ܠܗܘܢ، ܟܐ ܡܨܚ ܗܘܐ ܝܕܥܚ ܗܘܐ ܡܘ ܥܒܕܚ ܗܘܐ ܒܝܗ. ܩܐ ܒܘܬ ܕܐܗܐ ܝܠܗ ܐܚܢܢ ܣܢܝܩܐ ܕܬܪܘܝ ܝܘܚ. ܐܚܢܢ ܓܪܓ ܦܠܚܚ ܩܐ ܢܝܫܐ ܐܘܡܬܢܝܐ، ܘܚܝܠܢܚ ܠܗ ܐܗܐ ܢܝܫܐ ܐܘܡܬܢܝܐ ܓܘ ܝܠ̈ܐ ܕܓܢܢ، ܘܕܐܟܝ ܕܐܚܬܘܢ ܬܚܡܘܢܐ ܝܬܘܢ ܗܪ ܒܕܐܗܐ ܟܬܒܐ، ܩܕ ܝܠ̈ܐ ܕܝܢ ܡܨܝ ܩܪܝ ܠܗ ܐܗܐ ܟܬܒܐ ܒܘܫ ܚܘܒܐ ܡܫܟܚܝ، ܘܗܘ ܡܢܕܝ ܕܩܕ ܒܥܝܢ ܐܢܐ ܩܐ ܕܝܘܟܘܢ ܬܢܢ، ܒܪܬܝ ܐܬܝܬܐ ܝܠܗ ܐܢܐ ܟܡܐ ܝܘܡܢ̈ܐ ܡܢ Los Angeles، ܘܐܗܐ ܟܬܒܐ ܡܘܬܒܢ ܗܘܐ ܥܕܢܐ ܕܥܒܪܗ، ܩܕ ܐܗܐ ܚܙܐ ܠܗ ܘܥܫܝܩܐ ܕܩܪܝܬܐ ܝܠܗ. ܝܥܢܝ ܓܘ ܥܒܪܬܐ ܩܕ ܐܗܐ ܟܬܒܐ ܗܘܐ ܟܣܠܗ ܘܫܪܝܐ ܩܪܝܐ ܠܗ، ܘܐܝܬ ܠܗ ܡܘܓܒ ܬܢܝ ܟܡܐ ܝܘܡܢ̈ܐ ܩܕ ܐܗܐ ܫܘܠܐ ܥܒܕܐ ܠܗ. ܪܒܐ ܨܦܝܝ ܒܛܥܝܐ ܝܘܬ ܒܣܝܡܐ. ܒܪܬܝ ܐܚܪܢܐ ܐܕܝܐ ܓܘ ܒܝܬ ܨܘܒܐ ܝܠܗ، ܐܕܝܐ ܐܬܝܬ ܠܗ ܩܐ ܚܡܫܐ ܐܫܬܐ ܝܘܡܢ̈ܐ ܠܐܟܐ ܐܪܚܘܬܐ ܟܣܠܢ. ܐܠܗܐ ܢܛܪܗ. ܝܥܢܝ ܐܬܝܬ ܠܗ ܩܐ ܟܡܐ ܝܘܡܢ̈ܐ ܚܕܟܡܐ ܡܢܝܚܐ. ܐܢܬ ܕܟܬܒܐ ܝܘܡܐ ܩܪܝܐ. ܐܢܐ ܕܟܬܒܐ ܝܘܡܐ ܩܪܝܐ، ܐܚܪܢܐ ܡܘܬܒܐ ܫܘܠܐ. ܗܐ، ܪܒܐ ܕܘܙ ܝܘܬ. ܐܚܢܢ ܐܝܟ ܐܬܘܪ̈ܝܐ، ܐܝܟ ܐܬܘܪ̈ܝܐ ܘܐܝܟ ܡܫܝܚܝ̈ܐ، ܓܪܓ ܝܕܥܚ ܩܕ ܡܫܝܚܐ ܕܐ ܨܠܝ ܗܘܐ ܨܠܘܬܐ. ܠܐ ܝܠܗ ܐܚܢܢ ܟܠܢ ܒܝܕܥܝܐ ܝܘܚ. ܐܝܢܐ ܐܘܢ ܩܕ ܝܗܘܐ ܐܠܗܐ ܩܕ ܠܒܝܫ ܠܗ ܦܓܪܐ ܘܐܬܐ ܠܗ ܓܘ ܕܝܢ، ܐܘܢ ܚܫ ܠܗ ܠܙܩܝܦܐ. ܩܐ ܕܐܘܢ ܕܩܛܠ ܠܗܘܢ. ܚܘܒ، ܐܚܢܢ ܓܪܓ ܝܕܥܚ ܩܕ ܨܠܘܬܐ ܕܝܢ، ܠܐ ܦܘܠܚܢܐ ܕܝܢ ܚܕ ܕܘܟܐ ܠܐ ܡܛܝ، ܟܘܢ ܠܐ ܡܨܚ ܥܠܕܝܚ ܩܐ ܐܠܗܐ. ܐܢ ܐܠܗܐ ܓܢܗ ܒܬ ܐܬܐ، ܚܕܟܐ ܒܬ ܥܓܙ ܘܒܬ ܐܙܠ ܠܙܩܝܦܐ، ܚܘܒ، ܘܚܪܬܐ ܒܬ ܗܘܝܐ ܗܝ ܩܝܡܬܐ ܘܗܝ ܩܪܡܬܐ ܡܢ ܒܬܪ ܕܐܢܝ ܚܪܓܐ ܕܩܕ ܦܝܫܐ ܝܢܐ ܝܗܒܐ ܩܐ ܕܐܗܐ ܫܘܠܐ. ܐܚܢܢ ܓܪܓ ܝܠܦܚ، ܝܕܥܚ ܩܕ ܓܘ ܕܐܢܝ ܐܘܠܨܢ̈ܐ، ܓܘ ܕܐܢܝ ܚܘܙܕܓ̈ܐ، ܐܢ ܐܚܢܢ ܟܠܚ، ܫܘܠܐ ܕܘܙ ܥܒܕܚ، ܡܘܝܕܠܐ ܚܕ ܗܘܚ، ܗܝ ܥܕܢܬܐ ܐܢܐ ܒܚܫܒܢ ܠܝܬܢ ܚܕ ܐܢܫܐ ܩܕ ܩܡ ܩܝܡܬܐ ܕܐܘܡܬܐ ܕܝܢ ܚܡܝ ܠܗ ܟܠܝ. ܗܝ ܥܕܢܬܐ ܝܢܐ ܩܕ ܨܠܘܬܢ ܦܠܚܝ. ܐܕܝܐ ܐܚܪܢܐ دقيقة ܐܚܪܝܐ ܝܢܐ ܩܕ ܐܚܢܢ ܚܘܪܙܐ ܓܪܓ ܡܝܬܚ ܠܗ ܠܚܘܬܡܐ، ܩܕ ܝܠܕ ܩܕ ܡܢ ܚܘܝܕܐ ܬܒܝܠܝܐ، ܐܚܪܢܐ Rosemary ܡܢ Allen، ܩܕ ܚܝܫܐ ܝܗܘܐ ܥܠ ܕܐܗܐ United Nation، ܚܘܪܙܐ ܒܬ ܗܘܐ ܕܐܢܝ، ܩܕ interview ܩܕ ܥܒܝܕܘܚ ܡܢܗ. ܓܘ ܕܐܢܝ دقيقة ܐܚܪܝܐ ܐܝܬܠܘܟ ܚܒܪ̈ܢܐ ܩܕ ܡܢ ܒܢܝ̈ ܐܘܡܬܢ ܒܥܝܬ ܗܡܙܡܬܘܢ، ܘܒܙܐ ܐܚܪܢܐ ܕܘܢ ܠܐܟܐ ܬܢܘܝܐ. ܐܗܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܕܓܢܘܟ ܝܠܗ، ܘܟܠ ܚܕ ܣܢܝܩܘܬܐ ܗܘܝܐ ܩܕ ܡܨܬ ܡܢ ܒܢܝ̈ ܐܘܡܬܘܟ ܗܡܙܡܬ، ܐܗܐ ܬܪܥܐ ܦܬܝܚܐ ܝܠܗ. ܥܒܕ ܪܒܐ ܒܣܝܡܐ، ܓܪܓ ܒܥܝܢ ܐܢܐ ܕܛܥܢܢ ܡܢܬܐ ܝܘܢ ܡܢ ܟܠܗ ܐܢܝ ܐܬܘܪ̈ܝܐ ܩܕ ܩܐ ܕܝܝ ܙܘܕܐ ܓܘ Facebook ܡܢ ܕܘܣܬ ܗܘܝܢ ܓܘ ܕܐܢܝ ܟܡܐ ܝܪ̈ܚܐ ܐܚܪ̈ܝܐ، ܪܒܐ ܛܥܢܢ ܡܢܬܐ ܩܐ ܕܐܢܝ ܕܩܕ encourage ܥܒܝܕܐ ܝܢܐ، ܩܐ ܕܐܢܝ ܕܩܕ ܐܗܐ ܟܬܒܐ ܙܒܝܢܘܗ ܝܢܐ، ܘܩܐ ܕܐܢܝ ܩܕ ܐܗܐ ܟܬܒܐ ܐܝܬܢ ܦܪܝܣܘܗ ܝܢܐ ܓܘ ܐܢܫ̈ܐ ܐܚܪ̈ܢܐ. ܡܢ ܟܠܗ ܛܥܢܢ ܡܢܬܐ، ܒܛܠܒܢ ܡܢ ܐܠܗܐ ܩܕ ܚܝܕܚ ܡܘܝܕܠܐ، ܟܠܗ ܙܒܘܢܝܬܢ ܡܘܝܕܠܐ ܡܬܚ ܠܗܘܢ ܥܠ ܕܦܢܐ، ܘܗܝܪܚ ܩܐ ܥܘܝܕܠܐ، ܗܝܪܚ ܩܐ ܟܠܗ group، association ܩܕ ܦܠܚܢܐ ܝܢܐ ܩܐ ܕܐܗܐ ܫܘܠܐ، ܘܩܐ ܕܐܗܐ TV channel، ܩܐ ܕܐܗܐ ANB. ܟܘܢ ܐܗܐ ANB ܩܠܐ ܕܝܢ ܦܘܠܛܘܗ ܝܠܗ ܒܕܪ. ܐܢܐ ܬܚܡܘܢܢ ܗܘܐ ܗܘ ܝܘܡܐ ܩܕ ܐܢ ܡܢ 2014 ܗܠ ܐܕܝܘܡ ܡܕܝܢܬܐ ܕܐܗܐ ܟܬܒܐ ܫܘܪܐ ܠܝ ܒܟܬܒܘܗ، ܐܢ ANB ܠܐ ܝܗܘܐ، ܡܘ ܟܪܚ ܐܚܢܢ ܟܠܗ ܐܢܝ ܚܒܪ̈ܢܐ ܘnews ܘinterviews ܩܕ ܗܠ ܐܕܝܐ ܐܢܐ ܫܡܝܥܢ ܥܡ ܨܚܘܐ ܫܡܥܚ ܗܘܐ ܠܗܘܢ. So، ܛܥܢܢ ܡܢܬܐ ܡܢ ܕܝܘܟ، ܡܢ ܥܒܘܕ̈ܐ، ܡܢ ܟܠܗ ANB، ܡܢ ܟܠܗ ܕܐܢܝ ܩܕ ܗܝܘܪܐ ܝܢܐ، ܘܡܢ ܟܠܗ ܐܢܫ̈ܐ ܕܐܘܡܬܝ. ܛܥܢܢ ܡܢܬܐ ܒܣܝܡܐ. ܐܚܟܝ ܒܥܝܢ ܠܐܟܐ ܩܐ ܚܘܬܡܐ ܐܢܐ ܕܐ ܡܕܪܣܢ ܚܒܪ̈ܢܐ. ܟܠܗ ܥܒܘܕ̈ܐ ܕܠܐܟܐ، ܦܠܚ̈ܐ ܕܠܐܟܐ ܪܒܐ ܨܦܝܝ ܝܢܐ، ܫܒܘܩ ܡܢ ܣܬܝܒ. ܐܘ ܡܢܢ tax ܒܫܩܠܐ ܝܠܗ. ܐܡܪܐ ܩܠܘ ܚܫ ܠܗ ܐܚܪܢܐ. ܐܗܐ ܡܢܢ tax ܒܫܩܠܐ، ܐܕܝܐ ܒܥܐ، email ܘܟ ܡܚܙܐ ܠܗ ܬܘܡܘ tax ܫܩܠ، website ܘܟ ܡܚܙܐ ܠܗ tax ܫܩܠ. ܐܝܬܐ ܡܘ، ܟܠܗ ܡܢ ܩܒܘܪ ܓܕܝ ܦܠܛܢܐ. ܐܢܐ ܒܚܫܒܐ ܚܕ meeting ܓܪܓ ܥܒܕܚ، ܐܝܐ ܝܠܗ ܝܢ ܠܐ ܝܠܗ ܡܬܚ ܠܝ ܠܗ. ܚܕܟܡܐ ܒܘܬ ܡܣܠܐ ܕܣܬܝܒ ܕܐ ܗܡܙܡܚ. ܚܕ ܡܣܠܐ ܕܣܬܝܒ ܓܪܓ ܗܡܙܡܚ ܠܗ. ܒܢܘܢ̈ܢ ܡܘܚܒ̈ܐ، ܠܐܟܐ ܒܐܬܝܐ ܝܘܚ ܩܐ ܚܘܬܡܐ ܕܐܗܐ ܚܘܪܙܢ، ܐܝܬ ܠܝ ܗܝܒܝ ܩܕ ܕܘܙܘܬܐ ܐܗܐ ܟܬܒܐ ܐܕܝܐ ܟܡܐ ܥܕܢܐ ܡܢ ܕܐܢܝ ܟܬܒܘܢ̈ܐ ܡܘܝܐ ܝܠܗ ܟܣܠܝ، ܐܢܝ ܐܚܢܢ ܒܬ ܙܒܢܚ ܠܗܘܢ ܡܢ ܡܝܩܪܐ ܐܡܝܪ، ܘܒܙܐ ܐܝܬ ܠܢ ܗܝܒܝ ܩܕ ܐܚܢܘܟܘܢ ܕܐ ܐܗܐ ܟܬܒܐ ܒܠܟܐ ܕܐܢ ܙܒܢܝܬܘܢ ܠܗ ܩܐ ܝܠܘܟܘܢ ܩܕ ܩܪܝ ܠܗܘܢ، ܒܘܫ ܢܦܠܝ ܒܚܘܒܐ ܡܢ ܚܝܘܬܐ ܕܐܘܡܬܐ ܐܬܘܪܝܬܐ، ܒܠܟܐ ܕܐܢܝ ܪܡܘܝܬ̈ܐ ܟܘܦܘܝܬ̈ܐ ܕܩܕ ܐܘܡܬܢ ܥܒܝܪܬܐ ܝܠܗ ܓܘܗ، ܒܘܫ ܓܢܗ ܚܙܝ ܠܗ ܩܘܪܒܐ ܥܠ ܕܗܝ ܚܝܘܬܐ ܘܢܦܠܝ ܒܚܘܒܐ ܡܢ ܐܘܡܬܐ ܕܓܢܢ ܘܗܘܝ ܗܝܪܢܐ ܓܘ ܫܘܠܢܐ، ܓܘ ܟܠ ܚܕ ܓܓܠܬ ܩܕ ܡܨܝ ܦܠܚܝ. ܠܐܟܐ ܒܥܝܢ ܫܒܩܢܘܟܘܢ ܒܫܝܢܐ، ܐܚܟܝ ܣܦܪܝܬܘܢ ܥܠ ܕܐܗܐ interview ܩܕ ܥܒܝܕܘܗ ܝܘܢ ܡܢ ܡܝܩܪܬܐ ܪܘܙܡܪܝ ܘܐܠܢ، ܡܢ ܝܠܕ̈ܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܩܕ ܐܬܝܐ ܝܢܐ ܡܢ ܓܢܝܒܐ، ܘܟܠ report ܝܗܒܢܐ ܘܐܚܢܘܟܘܢ ܫܡܥܝܬܘܢ ܠܗ. ܗܘܝܬܘܢ ܪܒܐ ܒܣܝܡܐ، ܫܒܩܚ ܠܘܟܘܢ ܒܫܝܢܐ. ܦܘܫܘܢ ܒܫܝܢܐ، ܗܘܝܬܘܢ ܒܣܝܡܐ. ܣܘܓܠܬܝ ܝܡܝ ܡܪܥܫ ܠܝ ܡܫܢܬܐ، ܩܡ ܙܪܩܬܐ ܕܫܡܫܐ ܡܚܝܬܐ ܕܩܕܡܬܐ، ܣܦܪ ܟܝܡ ܕܘܢܝܐ ܠܐ ܕܥܪܢ ܠܒܝܬܐ، ܟܡܐ ܕܚܙܢ ܡܠܬܝ ܗܕܟܐ ܓܘܪܘܣܬܐ. ܒܬ ܚܕܪܢ ܕܘܢܝܐ ܟܡܐ ܕܚܙܢ ܒܗܪܐ، ܡܚܝܢ ܫܝܦܘܪܐ ܒܙܡܪܢ ܩܝܬܪܐ، ܡܪܥܫ ܡܢܘܢ̈ܐ ܕܐܫܘܪ ܓܢܒܪܐ، ܓܘܪܘܣ ܒܕܐܗܐ ܕܘܢܝܐ ܦܝܫܐ ܕܠܐ ܡܪܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܦܝܪܐ، ܡܪܥܫ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓܢܢܐ ܝܘܡܝ ܡܪܝܪܐ، ܕܐܟܝ ܡܓܢܢܐ ܝܘܡܝ ܡܪܝܪܐ. ܒܘܪܒܙ ܒܕܘܢܝܐ ܐܪܒܥܐ ܒܢܝ̈ܬܐ، ܡܚܝܪ ܒܛܠܝܩܐ ܠܝܬ ܠܗܘܢ ܡܪܬܐ، ܫܘܪܫܝ ܢܦܝܠܐ ܡܘܢܫܝ ܠܐܘܡܬܐ، ܡܘܢܫܝ ܬܐܪܝܟ ܕܗܝ ܐܬܘܪ ܓܘܪܬܐ. ܚܕܪܢ ܓܘ ܕܘܢܝܐ ܒܙܡܪܢ ܒܢܦܝܪܐ، ܡܪܥܫ ܒܢܘܢ̈ܐ ܕܣܪܓܘܢ ܟܫܝܪܐ، ܗܘ ܢܝܫܐ ܕܐܘܡܬܝ ܓܘ ܠܒܝ ܚܦܝܪܐ، ܕܐܟܝ ܡܓܢܢܐ ܝܘܡܝ ܡܪܝܪܐ، ܕܐܟܝ ܡܓܢܢܐ ܝܘܡܝ ܡܪܝܪܐ. ܡܪܥܫ ܡܫܢܬܐ ܒܢܘܢ̈ܐ ܕܚܐܪܘܬܐ، ܟܠ ܓܘܢܩܐ ܐܝܬ ܠܗ ܢܝܕܝܬܘܬܐ، ܕܫܡܫܐ، ܡܚܝܬܐ ܕܩܕܡܬܐ، ܣܦܪ ܟܝܡ ܕܘܢܝܐ ܠܐ ܕܥܪ ܠܒܝܬܐ، ܟܡܐ ܕܚܙܢ ܡܠܬܝ ܗܕܟܐ ܒܘܪܒܙܬܐ، ܒܬ ܚܕܪܢ ܕܘܢܝܐ، ܟܡܐ ܕܚܙܢ ܒܗܪܐ، ܡܚܢ ܫܝܦܘܪܐ.